ܫܠܡܐ ܡܢ ܢܘܗܕܪܐ ܚܠܝܬܐ ܩܐ ܟܠܗ ܚܙܝܢ̈ܐ ܕܐܝ MBSAT، ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ. ܐܝܬܠܢ ܐܝܩܪܐ ܒܝܘܟܘܢ ܘܪܒܐ ܚܕܝܐ ܝܘܚ ܕܝܘܚ ܚܙܝܚܘܟܘܢ ܚܕܐ ܓܗܐ ܐܚܪܬܐ ܓܘ ܕܐܗܐ ܚܠܩܬܐ ܦܪܝܫܬܐ ܥܡ ܐܪܚܐ ܦܪܝܫܐ، ܘܐܝܬܠܗ ܪܒܐ ܫܘܡܗ̈ܐ، ܟܬܒܐ، ܡܚܘܪܐ، ܡܠܦܢܐ. ܒܬ ܝܕܥܚ ܠܗ ܐܚܢܢ ܘܐܚܬܘܢ ܒܘܫ ܪܒܐ ܓܘ ܕܐܗܐ ܬܦܩܬܐ. ܡܝܩܪܐ ܝܘܣܦ ܥܒܕܝܫܘܥ، ܒܫܝܢܐ ܒܝܘܟ ܓܘ ܕܐܗܐ ܬܦܩܬܐ ܘܥܠ ܐܝ MBSAT. ܪܒܐ ܒܫܝܢܐ ܡܝܩܪܬܐ ܘܪܒܐ ܚܕܝܐ ܝܘܢ ܘܗܘܝܬܘܢ ܒܣܝܡ̈ܐ ܪܒܐ ܠܐܗܐ ܐܝܩܪܐ. ܐܢܬ ܗܘܝܬ ܒܣܝܡܐ ܪܒܐ، ܫܒܩ ܠܘܟ ܦܘܠܚܢܘܟ، ܫܒܩ ܠܘܟ ܟܠܝܬܐ ܕܝܘܟ، ܐܬܐ ܠܘܟ ܡܢ ܐܪܒܝܠ ܠܐܟܐ ܩܕ ܥܒܕܚ ܬܦܩܬܐ ܒܝܘܟ، ܚܕܟܡܐ ܩܡ ܡܣܦܪܚ ܠܘܟ، ܛܠܒܚ ܦܚܠܬܐ ܡܢܘܟ ܘܓܗܐ ܐܚܪܬܐ ܒܫܝܢܐ ܒܝܘܟ. ܒܣܝܡܬܐ ܪܒܐ. ܐܚܢܢ ܠܐ ܝܠܗ ܣܢܝܩܬܐ ܦܚܠܬܐ ܘܡܢܕܝ، ܐܝܐ ܘܠܝܬܢ ܝܠܗ ܘܓܪܓ ܠܐ ܟܠܚ ܘܡܚܦܠܚ. ܡܝܩܪܐ ܝܘܣܦ، ܩܕܡ ܕܐܙܠܚ ܠܦܣܘܩܐ ܕܐܡܢܐ ܝܢ ܡܢܬܐ ܕܐܡܢܐ، ܗܡܙܡܚ ܒܣ ܕܠܫܢܐ ܣܘܪܝܝܐ. ܬܦܩܬܝ ܒܝܘܟ ܝܗܘܐ ܪܒܐ ܩܐ ܕܐܘܐ ܢܝܫܐ، ܩܐ ܠܫܢܐ ܣܘܪܝܝܐ. ܐܢܐ ܐܝܟ ܚܕܐ ܡܠܦܢܝܬܐ ܓܘ ܡܕܪܫܬܐ ܕܣܘܪܬ ܒܢܬܝ ܩܪܝ ܠܫܢܐ ܣܘܪܝܝܐ، ܒܥܝܚ ܗܡܙܡܚ ܒܣ ܕܐܘ ܩܪܝܢܐ. ܗܡܙܡܬ ܠܢ ܐܢܬ ܒܫܘܪܝܐ ܕܝܘܟ ܩܕܡ ܡܛܚ ܐܝܟܐ ܕܡܛܝܐ ܘܗܕܝܐ ܡܘܕܝ ܝܠܗ ܦܘܠܚܢܘܟ. ܝܘܬ ܩܪܝܐ ܓܘ ܡܕܪܫܝܬܐ ܣܘܪܝܝܐ؟ ܗܐ، ܐܚܪܢܐ ܡܐܟ ܕܐܡܪܚ ܡܢ ܕܝܪܚ ܡܢ ܫܪܝܬܐ ܐܘ ܡܢ ܫܘܪܝܐ. ܐܢܐ ܩܝܡܢ ܓܘ ܚܕܐ ܒܝܬܘܬܐ ܡܘܠܦ ܠܗ ܐܠܝ ܚܘܒܐ ܕܠܫܢܐ ܚܫ ܩܕܡ ܕܐܙܠܢ ܗܘܐ ܘܬܦܩܢ ܗܘܐ ܒܡܕܪܫܬܐ، ܝܥܢܝ ܝܠܝܦܢ ܗܘܐ ܠܗ ܐܠܦ ܒܝܬ ܚܫ ܩܕܡ ܕܚܙܢ ܗܘܐ ܡܕܪܫܬܐ ܒܥܝܢܝ. ܐܝܢܝ ܝܠܗ ܡܘܠܦ ܠܗ ܩܐܠܘܟ؟ ܫܪܝܬܐ ܝܗܘܐ ܝܡܝ. ܡܢ ܗܕܟ ܝܡܝ ܐܝܬ ܠܗ ܚܕ، ܝܥܢܝ، ܫܘܦܐ ܪܒܐ ܓܘܪܐ ܟܣܠܝ، ܘܐܝܐ ܝܠܗ ܚܕ ܡܢ ܕܐܢܝ ܩܕܡܝ̈ܐ ܕܫܒܩ ܠܗ ܐܠܝ ܕܝܠܦܢ ܘܡܚܒܢ ܠܫܢܐ ܕܓܢܝ. ܩܐ ܒܘܬ ܗܕܟ، ܝܥܢܝ، ܐܝܓܗ ܕܡܛܝܐ ܠܡܕܪܫܬܐ، ܐܢܐ ܗܪ ܝܘܢ ܗܘܐ ܛܥܝܢܐ ܡܢ ܓܢܝ ܚܘܒܐ ܕܠܫܢܐ ܚܫ ܩܕܡ ܕܬܦܩܢ ܗܘܐ ܒܝܗ ܠܫܢܐ ܒܟܠ ܟܠܢܐܝܬ. ܘܚܪܬܐ ܐܚܪܢܐ ܗܪ ܡܐܟ ܕܡܘܕܟܪܚ، ܐܢܐ ܡܕܪܫܬܐ ܕܝܝ ܝܗܘܐ ܡܢ ܡܕܪܫܬܐ ܫܪܘܝܬܐ ܘܡܨܥܝܬܐ. ܐܝܟܐ ܝܗܘܐ ܡܕܪܫܬܐ ܫܪܘܝܬܐ؟ ܓܘ ܡܘܕܝ ܫܡܐ ܕܡܕܪܫܬܘܟ؟ ܡܕܪܫܬܝ ܫܪܘܝܬܐ ܝܗܘܐ ܡܕܪܫܬܐ ܕܡܬܐ ܕܐܝܢܫܟܐ، ܕܝܠܗ ܓܘ ܦܢܝܬܐ ܕܨܦܢܐ. ܐܚܪܢܐ ܦܢܝܬܐ ܕܨܦܢܐ، ܣܗܡܐ ܐܝܬ ܗܘܐ ܠܗ ܬܪܝ ܩܛܥ̈ܐ ܐܚܪܢܐ ܡܕܪܫܬܐ ܫܪܘܝܬܐ، ܐܝܬ ܗܘܐ ܚܕ ܓܘ ܣܪܣܢܓ، ܐܝܬ ܗܘܐ ܚܕ ܓܘ ܐܝܢܫܟܐ. ܐܢܐ ܝܗܘܐ ܐܝܢܫܟܐ ܒܘܫ ܩܘܪܒܐ ܡܢܝ، ܣܒܒ ܐܢܐ ܝܘܢ ܐܢܫܐ ܕܒܒܝܕܐ، ܝܥܢܝ ܪܒܐ ܩܘܪܒܐ ܝܘܚ ܡܚܕܕܐ. ܩܐ ܒܘܬ ܗܕܟ ܡܕܪܫܬܝ ܫܪܘܝܬܐ ܬܡܢ ܩܪܝܐ ܠܗ. ܘܚܪܬܐ ܠܡܕܪܫܬܐ ܡܨܥܝܬܐ ܝܗܘܐ ܡܕܪܫܬܐ ܕܣܪܣܢܓ، ܣܒܒ ܡܕܪܫܬܐ ܡܨܥܝܬܐ ܘܛܘܝܐܘܝܬܐ ܓܘ ܦܢܝܬܐ ܕܨܦܢܐ ܐܚܟܝ ܐܝܬ ܗܘܐ ܠܢ ܓܘ ܣܪܣܢܓ ܓܘ ܕܝܪܐܠܘܟ. ܗܝܓܗ ܐܢܐ ܝܘܢ ܚܕ ܡܢ ܕܐܢܝ ܝܠܘܦ̈ܐ ܕܙܝܠ ܗܘܐ ܠܡܕܪܫܬܐ ܕܣܪܣܢܓ، ܘܬܘܡܡܢ ܠܩܪܝܢܝ ܡܨܥܝܐ ܘܩܪܝܢܝ ܛܘܝܐܘܝܐ ܓܘ ܡܕܪܫܬܐ ܕܣܪܣܢܓ ܗܠ ܣܕܪܐ ܫܬܝܬܐ. ܣܕܪܐ ܫܬܝܬܐ ܛܘܝܐܘܝܐ ܕܝܗܘܐ ܐܘ ܐܚܪܝܐ، ܩܐ ܒܘܬ ܚܕܟܡܐ ܥܠܬ̈ܐ ܨܠܐ ܠܝ ܠܕܗܘܟ ܘܩܡ ܬܡܡܢ ܩܪܝܢܝ ܓܘ ܡܕܪܫܬܐ ܕܢܨܝܒܝܢ، ܝܥܢܝ ܩܪܝܢ ܚܕܐ ܫܢܬܐ ܓܘ ܡܕܪܫܬܐ ܕܢܨܝܒܝܢ ܠܐܟܐ، ܓܘ ܡܕܝܢܬܐ ܕܢܘܗܕܪܐ. ܒܗܡܙܡܬܘܟ ܝܠܗ ܪܒܐ ܣܢܝܝ ܝܠܗ، ܐܝܢܐ ܟܐ ܚܝܘܬܐ، ܐܢܐ 12 ܫܢ̈ܐ ܕܩܪܝܐ ܝܠܗ ܓܘ ܡܕܪܫܝܬܐ ܣܘܪܬ، ܡܘܕܝ ܥܣܩܘܝܬ̈ܐ ܐܝܬܠܘܟܘܢ؟ ܣܒܒ ܐܚܢܢ ܝܕܥܚ ܡܕܪܫܝܬܐ ܕܝܢ ܠܐ ܝܠܗ ܡܐܟ ܟܠ ܡܕܪܫܝܬܐ، ܪܒܐ ܥܣܩܘܝܬ̈ܐ ܐܝܬܠܢ، ܡܢ ܟܬܒܢ̈ܐ، ܡܢ ܡܠܦܢ̈ܐ، ܫܘܦܐ، ܙܠܬܐ ܘܐܬܝܬܐ، ܡܘܕܝ ܥܣܩܘܝܬ̈ܐ ܐܝܬ ܗܘܐ ܠܘܟ ܐܢܬ ܐܝܟ ܝܠܘܦܐ؟ ܓܘ، ܐܚܪܢܐ ܐܝܓܗ ܕܩܪܢ ܗܘܐ ܘܐܢܐ ܗܪ ܚܝܐ ܓܘ ܡܬܐ ܕܓܢܝ ܓܘ ܒܒܝܕܐ، ܐܢ ܥܣܩܘܝܬ̈ܐ ܕܐܝܟ ܗܘܐ ܚܙܝܐ ܠܗ، ܠܐ ܝܢ ܗܘܐ ܐܢܐ ܒܠܚܘܕ ܚܙܝܐ ܠܗ، ܠܐ ܝܢ ܗܘܐ ܐܚܟܝ ܐܢܐ ܚܙܝܐ ܠܗ، ܐܝܢܐ ܝܠܗ ܡܐܟ ܕܡܘܕܟܪܚ ܕܟܠܗ ܝܠܘܦ̈ܐ ܕܝܢ، ܐܝ ܕܝܗܘܐ، ܝܥܢܝ، ܒܨܘܪܘܬܐ ܕܡܢܝܢܐ ܕܡܠܦܢ̈ܐ ܕܐܬܝ ܗܘܘ ܘܡܩܪܝ ܗܘܘ ܠܢ، ܐܢ ܡܘܕܝ ܡܠܘܐܐ ܕܗܘܝ، ܐܢ ܗܘܝ ܡܠܘܐܐ ܝܘܠܦܢܝܐ ܐܘ ܡܠܘܐܐ ܣܦܪܝܐ، ܐܘ ܐܢ ܗܘܝ ܠܫܢܐ ܒܓܢܗ ܕܝܗ. ܐܝܢܐ، ܝܥܢܝ، ܐܘܐ ܡܢܝܢܐ ܕܝܗܘܐ ܗܘܝܐ ܒܨܘܪܐ، ܚܕܟܡܐ ܓܗ̈ܐ ܚܙܝ ܗܘܘ ܝܠܘܦ̈ܐ ܕܝܢ ܥܣܩܘܬܐ. ܘܒܘܫ ܙܘܕܐ ܗܘܝܐ ܗܘܐ ܥܣܩܘܬܐ ܐܦ ܠܡܠܦܢ̈ܐ، ܣܒܒ ܐܝܓܗ ܕܝܠܗ، ܝܥܢܝ، ܝܕܥܬ ܪܒܐ ܨܦܝܝ ܐܝܓܗ ܕܝܠܗ ܡܢܝܢܐ ܕܡܠܦܢ̈ܐ ܗܘܝܐ ܒܨܘܪܐ، ܡܠܦܢ̈ܐ ܓܪܓ ܒܘܫ ܟܫܚܝ. ܣܒܒ ܠܝܬ ܓܗܐ ܐܚܪܢܐ ܕܗܝܪܝ. ܩܐ ܒܘܬ ܗܕܟ ܚܙܚ ܗܘܐ ܪܒܐ ܡܠܘܐ̈ܐ ܫܩܠ ܗܘܐ ܠܗ ܗܪ ܚܕ ܡܠܦܢܐ ܒܓܢܗ. ܐܝܢܐ، ܝܥܢܝ، ܒܕܘܙܘܬܐ، ܚܙܝܢ ܚܘܒܐ ܡܢܗ، ܘܚܙܝܢ ܚܘܦܛܐ ܡܢܗ ܘܟܫܝܪܘܬܐ ܡܢܗ، ܝܗܘܐ ܒܣ ܩܐ ܒܘܬ ܢܝܫܐ ܕܡܡܛܝ ܗܘܐ ܠܢ ܡܠܘܐܐ ܘܫܒܩܝ ܗܘܐ ܠܢ ܦܪܡܝܚ ܗܘܐ ܘܗܘܚ ܗܘܐ ܡܢܬܝܢ̈ܐ، ܝܥܢܝ. ܘܒܬܪ ܗܕܟ ܐܝ ܥܣܩܘܬܐ ܐܚܪܬܐ ܚܕܬܐ ܕܗܘܐ ܗܘܐ ܠܗ ܙܘܕܐ ܠܕܐܝܐ، ܝܗܘܐ ܐܝܓܗ ܕܨܠܐ ܗܘܐ ܠܝ ܠܐܟܐ ܠܕܗܘܟ، ܩܕ ܩܪܢ ܗܘܐ ܣܕܪܐ ܫܬܝܬܐ ܓܘ ܢܨܝܒܝܢ. ܐܝ ܥܣܩܘܬܐ ܝܗܘܐ ܐܝܓܗ ܕܒܝܬܝ ܠܐ ܝܗܘܐ ܠܐܟܐ. ܝܥܢܝ ܚܝܢ ܗܘܐ ܠܚܘܕܝ، ܘܓܗܐ ܩܕܡܝܬܐ ܝܗܘܐ ܐܢܐ ܓܘ ܚܝܘܬܝ ܪܚܩܢ ܗܘܐ ܡܢ ܐܢܫ̈ܐ ܕܒܝܬܐ ܘܚܝܢ ܗܘܐ ܠܚܘܕܝ ܘܬܓܒܪܢ ܗܘܐ ܓܢܝ ܒܓܢܝ. ܝܥܢܝ ܐܘܐ ܝܗܘܐ ܚܕ ܦܬܚ ܠܗ ܚܕ ܡܫܩܠܐ ܚܕܬܐ ܓܘ ܚܝܘܬܝ، ܗܘ ܕܐܢܐ ܟܘ ܕܚܠܢ ܗܘܐ ܬܦܝܩܐ ܒܝܗ ܘܠܐ ܝܕܥܢ ܗܘܐ ܕܐܟܝ ܝܠܗ. ܐܝܢܐ ܝܠܦ ܠܝ ܪܒܐ ܡܢܕܝ ܡܢ ܕܝܗ، ܝܥܢܝ ܚܝܘܬܐ ܕܐܢܫܐ ܚܝܐ ܠܚܘܬ ܕܝܗ ܝܠܗ ܚܕ ܫܘܚܠܦܐ ܓܘܪܐ ܘܝܠܗ ܓܡܝܪܘܬܐ ܩܐ ܒܪܢܫܐ. ܡܨܝܢ ܒܩܪܢܘܟ، ܐܝܬ ܗܘܐ ܩܘܪܒܐ ܕܒܝܬܘܟ ܡܕܪ̈ܫܝܬܐ ܒܠܫܢ̈ܐ ܐܚܪ̈ܢܐ؟ ܡܨܬ ܗܘܐ ܠܐ ܐܬܬ ܗܘܐ ܘܠܐ ܓܢܓܪܬ ܗܘܐ ܗܕܟܐ؟ ܩܡܘ ܓܘܒܐ ܠܘܟ ܩܕ ܐܬܬ ܘܡܟܡܠܬ ܘܫܩܠܬ ܣܗܕܘܬܐ ܒܠܫܢܐ ܣܘܪܝܝܐ؟ ܪܒܐ ܕܘܙ، ܟܠ ܦܫܝܛܘܬܐ ܡܨܢ ܗܘܐ ܘܐܝܬ ܗܘܐ ܡܕܪ̈ܫܝܬܐ ܡܨܚ ܗܘܐ ܩܪܚ ܗܘܐ ܠܫܢ̈ܐ ܐܚܪ̈ܢܐ. ܐܝܢܐ ܡܐܟ ܕܐܡܝܪܝ ܩܐܠܟ، ܐܢܐ ܩܕܡ ܬܦܩܢ ܗܘܐ ܒܡܕܪܫܬܐ، ܒܒܝ ܘܝܡܝ ܙܪܝܥܐ ܗܘܐ ܚܘܒܐ ܕܠܫܢܐ ܓܘ ܠܒܝ. ܩܐ ܒܘܬ ܗܕܟ ܐܢܐ ܗܘ ܡܢܕܝ ܚܙܢ ܗܘܐ ܠܗ ܠܐ ܐܝܟ ܝܠܗ ܩܪܝܢܐ ܘܦܪܩܢܐ ܘܚܫ ܠܗ ܘܙܠܗ. ܠܐ، ܐܢܐ ܚܙܢ ܗܘܐ ܠܗ ܐܝܟ ܚܘܠܝܬܐ. ܐܢܐ ܢܛܝܢܐ ܚܘܠܝܬܐ ܟܣܠܝ، ܓܪܓ ܐܢܐ ܬܡܡܢ. ܐܝ ܕܝܠܗ ܩܕ ܚܡܢ ܠܫܢܝ، ܩܕ ܡܢܕܝ ܕܩܡ ܥܒܕܝ ܠܗ ܒܒܝ ܘܝܡܝ ܩܐܠܝ، ܩܕ ܐܦ ܐܢܐ ܡܨܢ ܡܫܢܢ ܠܗ ܩܐ ܝܘܒܠܐ ܕܐܬܐ. ܐܢ ܗܘܐ ܠܝ ܒܢܘܢ̈ܐ، ܐܦܢ ܠܐ ܗܘܐ ܠܝ ܒܢܘܢ̈ܐ، ܗܘܐ ܩܐ ܐܢ ܕܗܘܐ ܒܘܫ ܙܥܘܪܐ ܡܢܝ ܐܘ ܝܘܒܠܐ ܕܒܬܪ ܡܢܝ. ܐܢ ܐܢܐ ܠܐܟܐ ܗܘ ܚܘܒܐ ܕܩܡ ܝܗܒܝ ܠܗ ܩܐܠܝ ܘܩܡ ܩܛܢ ܠܗ ܡܢ ܟܣܠܝ ܘܠܐ ܙܠ ܠܝ ܩܪܐ ܠܝ ܘܠܐ ܫܩܠ ܠܝ ܘܠܐ ܝܗܒ ܠܝ ܒܠܫܢܐ، ܟܘ ܓܗܐ ܠܐ ܐܬܢ ܚܪܬܐ ܐܬܘܢ ܐܡܪܐ، ܐܘ ܝܘܒܠܐ ܕܒܬܪ ܡܢܢ ܠܐ ܝܠܗ ܝܠܦ ܠܗ ܠܫܢܐ. ܝܥܢܝ ܐܢܐ ܓܢܝܐ ܒܗܘܐ ܡܢܢ. ܠܐ ܝܠܗ ܗܕܟ. ܐܚܪܢܐ ܐܝܐ ܝܠܗ. ܝܥܢܝ ܐܢܐ ܡܢ ܨܘܬܘܟ ܦܪܡܘܝܢ ܩܕ ܒܒܐ ܘܝܡܐ ܝܠܗ ܐܣܐ ܩܕ ܙܪܥܝ ܚܘܒܐ، ܗܠܒܬ، ܕܐܘܡܬܢܝܘܬܐ، ܕܠܫܢܐ، ܗܠܒܬ. ܟܠ ܐܘܡܬܐ ܕܝܬܐ ܝܠܗ ܒܠܫܢܐ ܕܝܗ. ܝܥܢܝ ܒܒܐ ܘܝܡܐ ܝܠܗ أساس. ܗܠܒܬ، ܗܠܒܬ. ܒܟܠ ܚܕ ܦܫܝܛܘܬܐ ܐܘ ܒܟܠ ܚܕ ܣܢܝܘܬܐ ܡܨܝ ܒܒܐ ܘܝܡܐ ܡܣܢܝ ܠܗ ܠܫܢܐ ܒܥܝܢܐ ܕܒܢܘܢܝ̈. ܘܡܨܝ ܫܒܩܝ ܠܗ ܡܚܒܝ ܠܗ. ܣܒܒ ܒܢܘܢ̈ܐ ܠܐ ܝܕܥܝ. ܗܐ، ܝܥܢܝ ܒܪܘܢܐ، ܗܐ، ܒܪܘܢܐ ܝܠܗ، ܝܥܢܝ ܝܠܗ ܐܝܟ ܠܝܫܐ ܓܘ ܐܝܕܐ ܕܒܒܐ ܘܝܡܐ. ܕܐܟܝ ܕܓܘܠܝ ܠܗ ܒܓܘܗ. ܕܐܟܝ ܕܓܘܠܬ ܠܗ ܗܘ ܠܝܫܐ ܒܐܝܕܟ، ܗܕܟ ܦܠܛ. ܩܐ ܒܘܬ ܗܕܟ ܐܢܐ، ܝܥܢܝ، ܪܒܐ ܓܗ̈ܐ ܐܝܓܗ ܕܐܬܝ ܐܡܪܝ، ܐܝܬܠܢ ܐܢܫ̈ܐ ܠܐ ܝܠܗ ܡܚܒܢ̈ܐ ܕܠܫܢܐ. ܝܘܒܠܐ ܕܝܢ، ܥܠܝܡ̈ܐ ܕܝܢ ܠܐ ܝܠܗ ܡܢܕܝ ܪܒܐ ܓܘܪܐ ܝܠܗ ܗܡܙܡܚ ܒܣ. ܗܕܝܐ ܗܡܙܡܢ ܒܣ ܕܥܣܩܘܝܬ̈ܐ ܕܝܘܟ، ܘܐܢܐ 12 ܫܢ̈ܐ، ܐܢܬ ܟܘ ܫܢܬܐ ܠܐ ܝܘܬ ܢܦܝܠܐ، 12 ܫܢ̈ܐ ܝܘܬ ܢܨܝܚܐ؟ ܠܐ، ܢܦܝܠܢ. ܢܦܝܠܢ. ܗܐ، ܬܢܝܢ ܫܢܬܐ، ܚܕ ܫܢܬܐ. ܡܘ ܝܠܗ ܒܢܫܐ ܡܢ ܢܦܠܬܐ؟ ܩܪܝ ܒܘܫ ܨܦܝܝ. ܩܪܝ ܒܘܫ ܨܦܝܝ. ܓܘ ܫܢܬܐ ܩܕܡܝܬܐ ܠܐ ܬܢܬ ܠܗ ܫܢܬܐ. ܨܦܝܝ. ܗܐ، ܗܐ. ܠܙܡ ܐܢܫܐ ܚܕ ܚܕ ܓܗܐ ܢܦܠ ܩܕ ܝܕܥ ܩܕܪ ܩܕ ܡܢܕܝ، ܠܐ ܝܠܦ ܕܪܫܐ ܚܕܬܐ، ܗܐ. ܝܥܢܝ ܠܐ ܝܠܗ ܫܪܛ ܢܦܠ، ܫܪܛ ܠܐ ܝܠܦ ܠܗ. أكيد. ܐܝܢܐ ܒܕܘܙܘܬܐ ܐܝ ܢܦܠܬܐ ܐܢܐ ܪܒܐ ܗܘܐ ܠܝ ܓܕܝܐ ܒܕܝܗ. ܝܥܢܝ ܪܒܐ ܗܘܐ ܠܝ ܡܪܐ ܪܙܩܐ ܒܐܝ ܢܦܠܬܐ. ܩܡܘ؟ ܩܡܘ؟ ܐܢ ܐܢܐ ܫܢܬܐ ܩܕܡܝܬܐ ܕܣܕܪܐ ܫܬܝܬܝܐ، ܐܝܓܗ ܕܩܡ ܦܪܩ ܗܘܐ ܠܝ ܡܢܗ، ܐܢܐ ܠܐ ܢܦܠ ܗܘܐ ܠܝ، ܐܝܢܐ، ܝܥܢܝ، ܕܪܓܐ ܕܩܡ ܫܩܠܢ ܗܘܐ ܠܐ ܝܗܘܐ ܡܠܝܢܐ. ܝܗܘܐ ܪܒܐ ܒܨܘܪܐ. ܩܐ ܒܘܬ ܗܕܟ ܐܡܝܪܝ ܒܬܢܢܐ. ܫܢܬܐ ܒܬܢܢܐ. ܩܡܘ ܐܢܐ، ܝܥܢܝ، ܒܟܘ ܕܘܟܬܐ ܠܐ ܡܨܢ ܐܙܠܢ، ܠܐ ܒܝܬ ܨܘܒܐ ܘܠܐ ܡܢܕܝ. ܩܡܘܕܝ ܝܠܗ، ܝܥܢܝ، ܐܘܐ ܠܐ ܝܠܗ ܢܨܚܢܐ ܩܐܠܝ. ܚܪܬܐ ܐܡܝܪܝ okay، ܒܬܢܢܐ ܫܢܬܐ. ܐܝܓܗ ܕܫܢܬܐ ܬܢܝܐ ܠܝ ܢܦܠ ܠܝ. ܗܕܟܝ، ܐܝܓܗ ܕܫܢܬܐ ܬܢܝܐ ܠܝ ܢܦܠ ܠܝ. ܣܒܒ ܐܢܐ ܢܘܚܐ ܡܢ ܕܐܢ ܐܢܫ̈ܐ، ܝܥܢܝ، ܚܕܟܡܐ ܠܐ ܝܢ ܡܢ ܕܐܢ ܡܚܒܢ̈ܐ ܕܣܕܪܐ ܫܬܝܬܝܐ، ܝܥܢܝ، ܒܝܕܥܬ ܪܒܐ ܨܦܝܝ ܡܘܙܓܐ ܕܝܗܒܠ ܠܗ ܣܕܪܐ ܫܬܝܬܝܐ. ܟܠܢ ܗܕܟ. ܗܐ، ܟܘ ܕܐܟܝ ܠܐ ܝܠܗ ܨܦܝܝ ܘܠܐ ܝܠܗ ܡܪܐ ܚܘܠܡܢܐ ܩܐ ܗܝܟ ܝܠܘܦܐ. ܝܠܗ ܚܕ ܡܢܕܝ ܪܒܐ ܚܠܛܐ، ܘܐܚܢܝ ܘܝܥܢܝ ܓܪܓ، ܐܚܪܢܐ ܩܢܘܢܐ ܝܠܗ. ܗܐ، ܝܥܢܝ ܓܪܓ ܐܢ ܩܢܘܢܐ ܓܪܓ ܐܬܝ ܫܚܠܘܦܐ ܠܦܘܬ ܚܘܕܬܐ ܕܗܕܝܐ ܝܗܘܐ ܓܘ ܬܒܝܠ ܟܠܗ. ܗܐ، ܐܝܢܐ ܐܝܓܗ ܕܢܦܠ ܠܝ، ܦܝܫܠܗ ܓܘ ܐܝܕܝ ܡܘ، ܒܣ ܐܢ ܕܪܓܐ ܕܫܢܬܐ ܩܕܡܝܬܐ. ܕܪܓܐ ܕܫܢܬܐ ܩܕܡܝܬܐ، ܟܘ ܕܘܟܐ ܠܐ ܡܨܝ ܗܘܐ ܡܘܪܝ ܗܘܐ، ܝܥܢܝ ܪܒܐ ܒܨܘܪܐ ܝܗܘܐ. ܐܝܢܐ ܗܘܐ ܠܝ ܓܕܝܐ ܐܝܟܐ، ܐܝܓܗ ܕܗܪ ܒܗܝ ܥܕܢܐ ܐܢܐ ܫܡܥ ܠܝ ܦܬܚ ܠܗ ܡܢܬܐ ܕܠܫܢܐ ܣܘܪܝܝܐ ܓܘ ܡܕܝܢܬܐ ܕܐܪܒܝܠ. ܗܐ، ܐܚܢܝ ܗܕܝܐ ܒܥܝܚ ܗܡܙܡܚ ܒܣ. ܝܥܢܝ ܟܠ ܝܠܘܦܐ، ܝܢ ܒܒܐ ܘܝܡܐ ܕܝܠܘܦܐ، ܒܥܝ ܒܢܘܢ̈ܐ ܗܘܐ دكتور، ܗܘܐ مهندس، ܠܐ ܝܠܗ؟ ܐܢܬ ܡܪܘܬܘܟ ܝܢ ܐܢܬ ܡܘ ܡܚܒܬ ܗܘܐ ܩܕ ܗܘܬ ܗܘܐ؟ ܝܗܘܐ، ܗܡܙܡܚ ܒܣ ܕܪܓܐ ܕܩܡ ܦܠܛܬ ܠܗ ܐܢܬ، ܡܘܕܝ ܐܢܬ ܡܚܒܬ ܗܘܐ؟ ܚܠܡܝ، ܝܥܢܝ ܚܠܡܝ ܘܚܘܒܝ ܐܡܝܢܐܝܬ ܝܓܢܐ ܗܘܐ ܠܠܫܢܐ ܘܝܓܢܐ ܗܘܐ ܠܦܝܠܣܘܦܘܬܐ. ܗܐ، ܝܥܢܝ ܐܢܐ ܡܢܕܝܢ̈ܐ ܒܘܫ ܝܘܢ، ܒܘܫ ܚܙܢ ܗܘܐ ܠܗ ܓܢܝ ܓܘܗ، ܝܥܢܝ ܠܐ ܚܙܢ ܗܘܐ ܠܗ ܓܢܝ ܠܐ ܓܘ ܐܣܝܘܬܐ ܘܠܐ ܓܘ ܕܘܟܢ̈ܐ ܐܚܪ̈ܢܐ. ܐܢܫ̈ܐ ܕܒܝܬܐ ܝܗܘܐ ܐܡܝܪ ܠܝ ܐܢܬ ܚܘܫ ܠܕܘܟܬܐ ܕܡܚܒܬ ܠܗ. ܫܩܘܠ ܦܘܣܩܢܘܟ ܒܓܢܘܟ، ܐܢܐ ܠܐ ܐܡܪܢܘܟ ܦܘܣܩܢܐ ܘܐܢܬ ܐܙܠ ܚܕ ܕܘܟܬܐ ܘܐܢܬ ܠܐ ܡܚܒܬ ܠܗ. ܗܐ، ܐܝܬܠܘܟ ܚܐܪܘܬܐ، ܓܒܝ ܐܝܟܐ ܕܡܚܒܬ، ܚܘܫ. ܩܐ ܒܘܬ ܗܕܟ، ܝܥܢܝ ܐܝܐ ܗܘܐ ܠܗ، ܐܢܐ ܓܢܢ ܗܘܐ ܠܦܝܠܣܘܦܘܬܐ ܘܠܫܢܐ، ܦܝܠܣܘܦܘܬܐ ܘܠܫܢܐ. ܡܘܕܝ ܡܦܘܠܛ ܠܘܟ ܘܗܕܝܐ ܡܘܕܝ ܕܩܪܝܐ ܘܡܘܕܝ ܝܠܗ ܢܝܫܘܟ ܘܐܝܟܐ ܝܘܬ ܘܦܘܠܚܢܘܟ ܐܝܟܐ ܝܠܗ، ܡܛܚ ܗܕܝܐ. ܐܝܓܗ ܕܗܘܐ ܗܘܐ ܠܗ ܐܝܐ ܬܢܝܬܐ ܕܫܢܬܐ، ܕܩܡ ܬܢܢ ܫܢܬܐ. ܝܥܢܝ ܫܢܬܐ ܩܕܡܝܬܐ ܐܢܐ ܟܕ ܡܦܘܠܛܐ ܗܘܐ ܕܪܓܐ ܟܘܦܢܐ، ܡܢܬܐ ܕܠܫܢܐ ܣܘܪܝܝܐ ܓܘ ܐܪܒܝܠ ܚܫ ܠܝܬ ܗܘܐ. ܫܢܬܐ ܬܪܝ ܢܦܠܝ، ܐܝܢܐ ܐܝܟ ܠܦܘܬ ܩܢܘܢܐ ܕܚܘܟܡܐ ܝܥܢܝ، ܝܠܗ ܝܐܡܪܝ ܡܨܬ ܫܩܠܬ ܠܗ ܕܪܓܐ ܕܫܢܬܐ ܩܕܡܝܬܐ ܕܝܘܟ. ܘܗܘܝܬ ܢܨܝܚܐ ܓܘ ܕܝܗ. ܘܟܠ ܚܕ ܡܢܬܐ ܚܕܬܐ ܐܘ قسم ܚܕܬܐ ܕܦܐܫ ܦܬܝܚܐ، ܟܐ ܗܘܐ ܕܪܓܐ ܕܝܗ ܟܘܦܢܐ، ܩܕ ܟܦܫ ܝܠܘܦ̈ܐ ܘܚܪܬܐ ܡܣܩܝ ܠܗ. ܠܐ ܝܠܗ ܗܕܟ؟ ܦܐ ܐܢܐ ܚܪܫ ܫܡܥ ܠܝ ܐܡܪܐ ܡܢܬܐ ܕܠܫܢܐ ܣܘܪܝܝܐ ܦܬܚ ܠܗ ܓܘ ܐܪܒܝܠ. ܐܢܐ ܝܐܡܪܝ ܗܘܝܐ ܐܪܒܝܠ، ܗܘܝܐ ܐܝܟܐ ܕܗܘܝܐ، ܐܢܐ ܓܪܓ ܐܙܠܢ. ܗܐ، ܘܐܝܐ ܬܢܝܬܐ ܕܫܢܬܐ ܡܪܐ ܠܐܟܐ ܗܘܐ ܠܗ ܓܕܐ ܓܘ ܕܐܝܐ ܬܢܝܬܐ ܕܫܢܬܐ ܝܥܢܝ. ܐܢ ܠܐ ܗܘܢ ܠܗ ܫܢܬܐ، ܟܕ ܗܘܙܝ ܠܗ ܚܕ ܫܘܦܐ ܐܚܪܬܐ. ܚܕ ܫܘܦܐ ܐܚܪܬܐ ܘܐܢܐ ܠܐ ܚܙܢ ܗܘܐ ܠܗ ܓܢܝ ܓܘܗ، ܝܗܘܐ ܒܣ ܡܓܒܘܪܘܬܐ ܣܒܒ ܠܝܬ ܗܘܐ ܚܕ ܡܢܕܝ ܗܕܟ ܝܥܢܝ. ܐܝܢܐ ܐܝܓܗ ܕܗܘܐ ܠܗ ܡܢܬܐ ܕܠܫܢܐ ܣܘܪܝܝܐ ܚܪܫܐ، ܩܡ ܫܩܠܢ ܦܘܣܩܢܝ، ܘܐܡܪܝ ܒܐܙܠܢ ܘܒܢܐ ܕܪܓܐ ܕܝܝ ܘܒܣܒܪܐ ܕܩܒܠܝ ܗܘܐ ܠܝ. ܐܝܓܗ ܕܙܝܠܢ، ܗܡ ܝܥܢܝ ܡܨܘܬ ܠܝ من ܡܠܦܢ̈ܐ ܘܡܢܕܝ ܘܒܬܪ ܒܘܩܪ̈ܐ ܘܡܢܕܝ، ܐܡܪܗ ܠܐ ܕܪܓܘܟ ܡܠܝܢܐ ܝܠܗ ܣܒܒ ܡܢܬܐ ܚܕܬܐ ܝܠܗ ܘܡܨܬ ܐܬܬ. ܘܩܪܐ ܗܘܐ ܠܘܟ، ܟܡܐ ܫܢ̈ܐ ܩܪܐ ܠܘܟ؟ ܐܚܪܢܐ، ܟܠܢܝܬ ܝܠܗ 4 ܫܢ̈ܐ. 4 ܫܢ̈ܐ ܩܪܐ ܠܘܟ ܘܗܕܝܐ ܐܢܬ ܝܘܬ ܦܪܝܩܐ، ܝܘܬ ܩܕܡܝܐ ܕܦܠܝܛܐ ܓܘ ܡܢܬܐ ܕܠܫܢܐ ܣܘܪܝܝܐ، ܒܣܡܐ ܓܢܘܟ، ܐܝܩܪܐ ܝܠܗ ܩܢܐ، ܒܣܡܬܐ ܪܒܐ. ܗܘܝܬ ܚܕ ܝܠܘܦܐ ܘܗܘܝܬ ܚܕ ܢܨܝܚܐ. ܐܘܐ ܝܗܘܐ ܢܝܫܐ ܕܝܝ ܪܒܐ ܩܕ ܐܢܐ ܥܒܕܢ ܬܦܩܬܐ ܡܢܘܟ، ܐܝܡܢ ܕܗܘܡܙܡ ܠܝ ܡܢ ܚܒܪܬܝ ܐܝܠܝܢ، ܫܠܡܝ ܘܚܘܒܝ ܩܐܠܗ ܕܝ ܐܝܠܝܢ ܓܝܘܪܓܝܣ، ܐܡܝܪܗ ܩܐܠܝ ܒܣܘܟ، ܐܢܐ ܪܒܐ ܡܘܚܒ ܠܝ، ܗܕܝܐ ܗܡܙܘܡܐ ܝܘܚ ܩܡ ܚܕܟܡܐ ܐܢܐ ܘܐܢܬ، ܡܘܚܒ ܠܝ ܩܕ ܐܘܐ ܡܠܘܐܐ ܪܒܐ ܐܢܢܩܝܐ ܝܠܗ ܩܕ ܐܡܪܚ ܠܗ. ܐܢܐ ܒܥܝ ܠܝ ܗܡܙܡܬ ܘܐܝܟܐ ܡܛܐ ܠܘܟ ܘܦܪܩ ܠܘܟ ܫܩܠ ܠܘܟ ܣܗܕܘܬܐ ܥܠܝܬܐ، ܪܒܐ ܟܐ ܐܡܪܝ ܩܕ ܠܫܢܐ ܣܘܪܝܝܐ ܠܝܬ ܠܗ ܕܥܬܝܕ. ܩܡܘ ܐܡܪܝ ܠܫܢܐ ܣܘܪܝܝܐ ܠܝܬ ܠܗ ܕܥܬܝܕ؟ ܚܕ ܡܢܕܝ ܪܒܐ ܡܦܫܡܢܐ ܝܠܗ ܩܐܠܝ، ܪܒܐ ܥܒܝܪܬܢ ܓܘ ܕܘܪܫܐ، ܟܘ ܫܘܦܐ ܠܐ ܡܛܚ ܡܢ ܒܢܝ̈ ܐܘܡܬܢ، ܝܥܢܝ ܡܢ ܐܚܘܢܘ̈ܬܢ، ܐܢܫܢ، ܚܙܡܢ̈ܢ، ܝܕܥܚ ܠܗܝ، ܐܬܚ ܗܡܙܡܚ، ܒܢܘܢ̈ܟܘܢ ܠܐ ܡܫܕܪܘ ܠܗ ܠܫܢܐ ܣܘܪܝܝܐ، ܠܫܢܐ ܣܘܪܝܝܐ ܠܝܬ ܠܗ ܕܥܬܝܕ. ܩܡܘ ܐܡܪܚ ܗܕܟܐ؟ ܩܐ ܗܕܟ ܝܗܘܐ ܢܝܫܝ ܐܕܝܘܡ ܐܢܐ ܬܦܩܢ ܒܝܘܟ، ܝܘܬ ܚܕ ܢܨܝܚܐ، ܝܘܬ ܦܠܝܛܐ ܩܕܡܝܐ، ܝܘܬ ܩܪܝܐ ܠܫܢܐ، ܝܥܢܝ ܟܠܢܝܬܐ، ܬܪܒܝܬܐ، ܡܢܬܐ ܕܠܫܢܐ ܣܘܪܝܝܐ. ܒܥܝܢ ܡܢܘܟ ܐܢܬ ܐܝܟ ܝܠܘܦܐ ܐܡܪܬ ܠܝ ܐܝܬ ܠܗ ܕܥܬܝܕ ܝܢ ܠܝܬ ܠܗ ܕܥܬܝܕ ܠܫܢܐ ܣܘܪܝܝܐ؟ ܗܠܒܬ ܘܚܬܝܬܐܝܬ ܐܝܬ ܠܗ ܕܥܬܝܕ. ܘܐܢ ܠܐ ܗܘܐ ܠܗ ܕܥܬܝܕ ܠܐ ܗܘܢ ܗܘܐ ܚܝܫܐ. ܡܘܕܝ ܝܠܗ ܐܓܪܬܘܟ ܩܐ ܕܐܢܝ ܐܢܫ̈ܐ ܕܝܠܗ ܒܐܡܪܐ ܗܕܟܐ؟ ܐܓܪܬܝ ܡܢܕܝ ܩܕܡܝܐ ܝܠܗ، ܫܒܘܩ ܚܕܟܐ ܬܚܡܢܚ ܒܕܥܬܝܕ ܒܘܫ ܙܘܕܐ. ܐܢܝ ܒܐܡܪܐ ܝܢܐ ܠܝܬ ܠܗ ܕܥܬܝܕ، ܐܝܢܐ ܐܢܝ ܠܐ ܝܠܗ ܬܚܡܘܢܐ ܨܦܝܝ ܒܘܬ ܕܥܬܝܕ. ܐܝܓܗ ܕܝܠܗ ܒܐܡܪܐ ܠܝܬ ܠܗ ܕܥܬܝܕ. ܐܘܡܬܐ ܝܠܗ ܒܠܫܢܐ ܕܝܗ ܝܠܗ ܒܥܝܚ ܠܐ ܒܥܝܚ. ܒܥܝܚ ܠܐ ܒܥܝܚ، ܐܢܐ ܐܢ ܗܡܙܡܢ ܒܠܫܢܐ ܐܚܪܢܐ، ܐܢܐ ܠܐ ܝܘܢ ܐܬܘܪܝܐ. ܦܪܝܩܐ ܚܙܝܚ ܡܢܗ. ܓܪܓ ܚܡܚ ܠܫܢܢ. ܐܘ ܕܥܬܝܕ ܒܘܫ ܐܢܢܩܝܐ ܝܠܗ ܐܘܐ. ܐܚܢܝ ܐܘ ܡܢܕܝ، ܐܘ ܚܝܠܐ ܕܗܕܝܐ ܕܐܝܬܠܢ ܦܝܫܐ، ܘܐܢܫܐ ܗܘܐ ܫܪܝܪܐ ܡܢ ܓܢܗ ܕܝܗ، ܗܕܝܐ ܝܠܗ ܡܪܕܘܬܢ ܘܠܫܢܢ. ܡܢ ܗܕܟ ܝܘܚ ܡܨܝܐ ܕܗܘܚ ܦܪܝܫܐ ܡܢ ܐܘܡܘܬ̈ܐ ܐܚܪ̈ܢܐ ܕܝܠܗ ܚܕܪ̈ܘܢܢ. ܩܐ ܒܘܬ ܗܕܟ، ܐܘܐ ܝܠܗ ܐܘ ܕܥܬܝܕ ܒܘܫ ܐܣܝܐ ܓܪܓ ܡܬܚܡܢܝ ܒܝܗ ܡܪ̈ܘܬܐ. ܡܢܕܝ ܩܕܡܝܐ. ܡܢܕܝ ܬܪܝ ܝܠܗ ܡܐܟ ܕܕܟܪ ܗܘܐ ܠܢ ܩܕܡ ܥܕܢܐ، ܝܠܗ ܕܡܠܦܢ̈ܐ ܕܝܢ ܡܢܝܢܐ ܕܝܗ ܝܠܗ ܒܨܘܪܐ ܓܘ ܡܕܪܫܝܬܐ. ܩܐ ܒܘܬ ܗܕܟ ܐܢܐ ܒܩܢܐ ܕܡܢܬܐ ܕܠܫܢܐ ܣܘܪܝܝܐ ܡܨܝ ܦܠܚܝ ܓܘ ܡܕܪܫܝܬܐ ܕܝܢ، ܐܢ ܗܘܐ ܠܗ ܚܘܒܐ ܕܡܩܪܘܝܐ. ܘܐܢܬ ܗܕܟܐ ܗܘܬ ܗܝܘܪܐ ܡܠܦܢܐ ܕܝܗܘܐ ܩܕܡ ܥܕܢܐ ܡܘܩܪܐ ܠܘܟ. ܠܐ ܝܠܗ ܗܕܟ؟ ܘܡܢܕܝ ܬܪܝ ܝܗܘܬ ܚܡܘܝܐ ܠܫܢܐ، ܘܦܠܚܐ ܕܚܕ ܫܘܠܐ، ܐܢܐ ܟܣܠܝ ܝܠܗ ܩܕܝܫܐ، ܝܥܢܝ ܫܘܠܐ ܕܡܠܦܢܐ ܝܠܗ ܩܕܝܫܐ. ܐܢܐ ܡܙܝܕܢ ܠܗܡܙܡܬܘܟ، ܩܐ ܕܐܢܝ ܕܐܡܪܝ ܠܝܬ ܠܗ ܕܥܬܝܕ ܚܕ ܡܢܕܝ ܐܢܐ ܐܡܪܢܗ، ܐܢ ܗܘܐ ܗܘܐ ܝܠܘܦ̈ܐ ܕܝܢ ܡܛܝܐ ܠܣܕܪܐ 12، ܘܠܐ ܗܘܐ ܗܘܐ ܙܝܠܐ، ܠܐ ܗܘܐ ܗܘܐ ܦܪܝܩܐ ܟܠܝܬܐ، ܡܘܕܝ ܟܠܝܬܐ ܕܗܘܝܐ؟ ܗܘܐ ܐܣܝܘܬܐ، ܡܚܪܐ، ܐܝܬܠܢ ܡܠܦܢ̈ܐ، ܐܝܬܠܢ ܕܟܬܘܪ̈ܐ، ܐܝܬܠܢ صيدلانيين، ܐܝܬܠܢ ܟܠܗ ܝܠܘܦ̈ܐ، ܘܐܢܝ ܝܠܗ ܦܪܝܩܐ ܠܫܢܐ ܣܘܪܝܝܐ. ܝܥܢܝ ܡܥܢܝܐ ܕܝܗ، ܡܕܡ ܐܝܬܠܢ خريجين، ܐܝܬܠܢ ܦܪܝܩܐ، ܝܥܢܝ ܐܝܬ ܠܗ ܕܥܬܝܕ. ܐܢ ܗܘܐ ܟܠܝܐ ܠܐ ܬܘܡܡܐ، ܐܡܪܚ ܗܘܐ ܠܝܬ ܠܗ ܕܥܬܝܕ. ܐܝ ܚܕ ܗܡܙܡܬܐ ܡܢܝ، ܪܒܐ ܒܥܝܢ ܡܡܛܝܢ ܗܘܐ ܠܗ، ܘܒܣܒܪܐ ܝܘܢ ܩܕ ܫܚܠܦܚ ܬܚܡܢܬܢ ܒܘܬ ܠܫܢܐ ܣܘܪܝܝܐ، ܘܛܠܒܢ ܡܢܬܝܬܐ ܩܐ ܟܠܗ ܝܠܘܦ̈ܐ ܕܝܢ، ܐܢ ܕܩܪܝ ܠܫܢܐ ܣܘܪܝܝܐ، ܘܐܢ ܕܠܐ ܩܪܝ ܠܫܢܐ ܣܘܪܝܝܐ. ܝܥܢܝ، ܚܕ ܡܙܝܕܬܐ ܙܥܘܪܬܐ، ܠܐ ܗܘܚ ܦܘܡܐ ܐܚܟܝ. ܠܐ ܗܘܚ ܦܘܡܐ ܐܚܟܝ. ܝܥܢܝ، ܕܘܙܘܬܐ ܐܢܐ ܩܕܡ ܥܕܢܐ ܡܘܕܟܪܢ ܠܗ، ܐܬܘܪܝܘܬܐ ܗܝܟ ܡܢܕܝ ܠܐ ܝܘܚ ܦܪܝܡܐ ܡܢܗ. ܐܬܘܪ̈ܝܬܐ ܗܝܟ ܡܢܕܝ ܠܐ ܝܘܚ ܦܪܝܡܐ ܡܢ ܐܕܝܐ. ܒܠܟܐ ܕܚܒܪ̈ܢܝ ܗܘܝ ܡܣܩܕܢ̈ܐ ܩܐ ܐܢܫ̈ܐ، ܐܝܢܐ ܐܢܐ ܠܐ ܒܥܝܢ ܕܓܠܢ ܠܓܢܝ ܘܠܐ ܒܥܝܢ ܕܓܠܢ ܐܦ ܚܕ ܐܚܪܢܐ. ܐܬܘܪܝܘܬܐ ܗܝܟ ܡܢܕܝ ܠܐ ܝܘܚ ܦܪܝܡܐ ܡܢ ܐܕܝܐ. ܐܬܘܪܝܘܬܐ ܟܠ ܐܙ ܒܩܪܬ ܠܗ، ܦܠܫ̈ܐ ܘܠܐ ܝܕܥܢ ܡܘ. ܗܘ ܡܢܕܝ ܒܘܫ ܙܥܘܪܐ ܘܒܘܫ ܚܪܝܐ ܡܢ ܕܐܢ ܚܪܝܐ ܕܡܢܕܝܢ̈ܐ ܕܐܬܘܪܝܘܬܐ ܝܠܗ ܐܘܐ. ܠܐ ܝܘܚ ܩܪܐ ܠܗ ܬܫܥܝܬܐ ܕܝܢ ܘܕܐܝܐ ܕܐܟܝ ܝܠܗ ܚܘܡܝܐ ܓܢܝܗܝ ܐܒܗ̈ܬܐ ܕܡܡܛܝ ܠܗܘܢ ܗܠ ܕܐܘܐ ܕܪܓܐ. ܘܐܝ ܡܪܕܘܬܐ ܕܩܡ ܡܩܪܒܝ ܠܗ، ܐܘ ܝܘܠܦܢܐ ܘܝܕܥܬܐ ܕܩܡ ܡܩܪܒܝ ܠܗ ܩܐ ܐܢܫ̈ܐ. ܝܗܘܐ ܟܠܗ ܒܘܬ ܚܘܒܐ ܕܩܪܝܢܐ، ܚܘܒܐ ܕܝܘܠܦܢܐ، ܚܘܒܐ ܕܠܫܢܐ، ܕܡܢܬܘܝܐ. ܐܝܟ ܝܠܗ. ܐܚܢܝ ܗܕܝܐ ܐܘ ܣܗܡܐ ܕܫܩܝܠܐ ܡܢ ܐܬܘܪܝܘܬܐ ܝܠܗ ܪܩܕܐ ܘܙܡܪܐ ܘܡܪܘܡܐ ܒܝܕܟ ܘܡܢܕܝ. ܘܐܢܐ ܟܘ ܝܘܬܪܢܐ ܠܐ ܚܙܝܐ ܡܢ ܕܐܘ ܡܢܕܝ ܝܥܢܝ. ܘܐܢܬ ܕܚܙܝܐ ܝܘܬܪܢܐ ܡܘܪܝ. ܟܘ ܝܘܬܪܢܐ ܠܐ ܚܙܝܐ ܡܢ ܕܐܘ ܡܢܕܝ. ܐܚܢܝ ܣܢܝܩܐ ܝܘܚ ܡܢܬܝܬܐ ܓܘ ܚܩܠܐ ܕܩܪܝܢܐ، ܡܢܬܝܬܐ ܓܘ ܝܘܠܦܢܐ، ܡܢܬܝܬܐ ܓܘ ܕܐܢܐ ܡܢܕܝܢ̈ܐ. ܒܘܫ ܙܘܕܐ. ܠܝܬ ܐܘܡܬܐ ܡܛܝܐ ܒܚܓܐ. ܐܢܝ ܟܠ ܡܢܕܝ ܚܕ ܐܣܝܪܐ ܝܠܗ ܒܗܘ ܐܚܪܢܐ. ܗܠܒܬ. ܐܝܢܐ أساس ܝܠܗ ܩܪܝܢܐ ܐܣܐ ܕܝܢ، ܘܟܠ ܐܘܡܬܐ ܦܝܫܬܐ ܝܠܗ ܝܕܥܬܐ ܐܡܪܢ ܒܠܫܢܐ، ܛܠܒܢ ܡܢܬܝܬܐ ܩܐܠܘܟ، ܐܬܝ ܗܕܝܐ ܐܦܢ ܐܡܪܚ ܓܘ ܐܬܪܐ ܠܝܬ تعيينات، ܐܬܝ ܝܘܬ ܗܝܘܪܐ، ܝܘܬ ܡܩܪܘܝܐ ܓܘ ܒܢܬ̈ܐ ܕܠܫܢܐ ܣܘܪܝܝܐ ܓܘ ܟܠܝܬܐ. ܐܝܬܠܘܟܘܢ ܝܠܘܦ̈ܐ، ܐܝܬܠܘܟܘܢ؟ ܗܐ، ܡܘܫܡܐ ܐܝ ܕܐܟܝ ܗܘܐ ܠܗ ܐܚܪܢܐ، ܡܢ ܒܬܪ ܕܦܪܩ ܗܘܐ ܠܢ. ܐܢܐ ܝܘܢ ܗܘܐ ܩܕܡܝܐ، ܪܫܢܐ ܕܒܢܬ̈ܐ ܕܠܫܢܐ ܣܘܪܝܝܐ. ܗܘܡܙܡ ܠܗ ܡܢܝ، ܐܡܝܪܗ ܐܚܢܝ ܗܕܝܐ ܚܕ ܣܢܝܩܐ ܝܘܚ ܡܠܦܢ̈ܐ ܐܦ ܟܣܠܢ. ܝܥܢܝ ܐܦ ܬܡܐ ܐܝܬܠܢ ܒܨܘܪܘܬ ܡܢܝܢܐ ܕܡܠܦܢ̈ܐ. ܡܨܝ ܐܝܓܗ ܕܬܡܡܝ ܩܪܝܢܐ ܡܨܝ ܐܬܝ ܟܣܠܢ ܐܦ ܓܘ ܒܢܬ̈ܐ ܡܩܪܝ. ܐܡܝܪܗ ܒܫܩܠܚ ܐܘ ܩܕܡܝܐ، ܐܢ ܕܝܘܬ ܩܒܝܠܐ، ܐܢ ܠܐ ܝܘܬ ܩܒܝܠܐ ܫܩܠܚ ܕܬܪܝ ܘܗܕܟܐ. ܐܢܐ ܐܘ ܩܕܡܝܐ ܝܘܢ، ܐܡܝܪܝ ܐܘܟܝ ܩܡܘ ܠܐ. ܫܘܠܐ ܝܠܗ ܒܐܙܠܢ، ܟܐ ܐܙܠܢ ܡܩܪܢ ܬܡܐ. ܐܝܢܐ ܐܝܟ، ܝܥܢܝ ܡܥܕܪܢܐ، ܗܕܟ ܡܢܕܝ، ܐܝܟ ܥܘܕܪܢܐ ܝܗܒܠܗ ܩܕ ܒܢܬ̈ܐ ܐܙܠܐ ܩܕܡܐ ܝܥܢܝ. ܐܝܬܠܘܟܘܢ ܝܠܘܦ̈ܐ؟ ܝܠܘܦ̈ܐ ܗܐ ܪܒܐ ܐܝܬܠܢ. ܝܥܢܝ ܟܡܐ ܝܠܗ ܡܢܝܢܐ تقريباً؟ ܐܚܪܢܐ ܓܘ ܕܐܝܐ ܫܢܬܐ ܕܐܬܐ ܗܘܐ ܠܗ، ܘܝܥܢܝ ܩܐ ܡܫܩܠܐ ܩܕܡܝܐ ܡܛܐ ܗܘܐ ܠܗ ܚܕ 17، 18 ܐܢ ܠܐ ܝܘܢ ܚܠܝܛܐ. ܣܩ ܗܘܐ ܠܗ ܗܕܟܐ ܡܢܝܢܐ، ܘܐܦܢ ܕܐܢ ܡܫܩܠܐ ܐܚܪܢܐ ܡܢܝܢܐ ܪܒܐ ܨܦܝܝ ܝܠܗ. ܚܝܠܐ ܕܐܠܗܐ ܗܪ ܗܘܝܬܘܢ ܐܡܝܢܝ̈ܐ ܘܡܢܬܝܢ̈ܐ، ܘܐܗܐ ܡܢܬܐ ܗܪ ܗܘܝܐ ܐܡܝܢܬܐ ܒܝܠܘܦ̈ܐ ܕܝܢ. ܒܬ ܗܘܐ ܠܢ ܢܝܚܐ ܡܢܝܚܬܐ ܟܪܝܬܐ، ܚܙܝܢ̈ܢ ܚܒܝܒ̈ܐ، ܘܒܬ ܕܥܪܚ ܥܡܘܟܘܢ ܓܗܐ ܐܚܪܬܐ ܘܬܡܡܚ ܐܗܐ ܬܦܩܬܐ. ܟܕ ܫܢ̈ܐ ܕܒܪܢܫܐ ܒܪܝܚܐ ܝܢܐ، ܗܪ ܗܕܟ ܐܢܢܩܝܬܐ ܝܠܗ ܕܚܡܚ ܟܝܟܢ ܣܠܡܬ. ܦܣ ܩܢܛܪܬܐ ܘܕܟܝܬܐ ܘܚܡܝܬܐ ܕܟܝܟܐ ܣܠܡܬ ܘܫܦܝܪܐ، ܩܪܝܡܘܢ ܝܢ ܬܦܘܩܘܢ ܒܦܘܪܢܣܐ ܕܐܣܝܐ ܦܝܬܪ ܩܘܪܝܩܘܣ. ܐܣܝܐ ܐܝܬ ܠܗ ܢܣܝܢܐ ܕ30 ܫܢ̈ܐ ܓܘ ܚܩܠܐ ܕܐܣܝܘܬܐ ܕܟܝܟܐ. ܒܝܬ ܚܕܐ ܗܘ ܘܦܠܚܘܗܝ ܩܐ ܡܩܪܒܝ ܟܠ ܚܕܐ ܚܠܡܬܐ ܕܟܡܐ ܟܡܠܗ ܣܢܝܩܘܬܐ ܕܟܝܟܘܟܘܢ ܝܢ ܟܬܪܐ TMJ. ܦܣ ܩܐ ܫܩܠܬܐ ܕܥܕܢܐ ܩܪܝܡܘܢ ܥܠ ܡܢܝܢܐ ܕܬܠܝܦܘܢ 408-268-8424، ܝܢ ܬܦܘܩܘܢ ܒܚܘܒܝܢܘܬܐ 6541 Crown Boulevard, Suite A، ܓܘ ܡܕܝܢܬܐ ܕSan Jose. ܕܥܪܢ ܥܡܘܟܘܢ ܓܗܐ ܐܚܪܬܐ ܡܘܚܒ̈ܢ ܥܡ ܟܬܒܐ ܝܘܣܦ ܥܒܕܝܫܘܥ. ܩܡܘ ܐܡܪܢ ܟܬܒܐ؟ ܣܒܒ ܡܝܩܪܐ ܝܘܣܦ ܝܠܗ ܥܒܝܕܐ ܚܕܐ ܡܬܠܬܐ، ܝܢ ܐܡܪܢܝ ܬܘܢܝܐ، ܬܘܢܝܐ، رواية، ܝܠܗ ܒܫܡܐ ܕܐܘܒܠܝܬ ܫܝܕܢܐ. ܡܨܬ ܗܡܙܡܬ ܠܢ ܒܘܫ ܪܒܐ ܒܣ ܕܐܗܐ ܟܬܒܐ؟ ܐܘܒܠܝܬ ܫܝܕܢܐ ܝܗܘܐ ܚܕܐ ܬܚܡܢܬܐ ܐܘ ܚܕܐ ܡܪܢܝܬܐ ܩܐ ܟܬܒܬܐ ܕܚܕܐ ܡܫܘܚܬܐ. ܠܐ ܝܗܘܐ ܬܘܢܝܐ، ܝܥܢܝ. ܒܫܢܬܐ ܕ2011، 2012، ܗܕܟܐ ܡܢܕܝ. ܝܗܘܐ ܚܕܐ ܬܚܡܢܬܐ. ܚܪܬܐ ܐܝ ܬܚܡܢܬܐ ܚܙܝܐ ܠܝ ܪܒܐ ܒܘܫ ܓܘܪܬܐ ܡܢ ܓܢܝ. ܐܡܝܪܝ ܟܬܒܢ ܠܗ ܚܕܐ ܓܘܬܐ ܘܒܫܒܩܢ ܠܗ ܗܠ ܐܝܓܗ ܕܗܘܐ ܠܝ ܡܨܝܬܐ ܩܕ ܥܒܕܢ ܠܗ ܡܫܘܚܬܐ. ܚܪܬܐ ܡܢ ܒܬܪ ܕܥܒܪܗ ܫܢ̈ܐ، ܡܛܐ ܗܠ ܫܢܬܐ ܕ2018. 2018 ܐܝ ܥܕܢܐ ܚܙܝܐ ܠܝ ܐܡܝܪܝ ܐܝܐ ܠܐ ܝܠܗ ܠܚܡܬܐ ܡܫܘܚܬܐ، ܠܚܡܬܐ ܝܠܗ ܩܐ ܬܘܢܝܐ، ܘܒܫܪܢ ܟܬܒܐ ܬܘܢܝܐ، ܡܢ ܒܬܪ ܕܩܪܐ ܗܘܐ ܠܝ ܪܒܐ ܬܘܢܝ̈ܐ ܐܚܪ̈ܢܐ ܩܕܡ ܥܕܢܐ، ܝܥܢܝ، ܝܠܦ ܠܝ ܐܝܐ ܨܢܝܬܐ ܕܐܟܝ ܗܘܝܐ، ܐܗܐ ܐܡܢܐ ܕܐܟܝ ܗܘܐ. ܘܚܪܬܐ ܡܛܝܬܐ ܝܠܗ ܠܕܐܝܐ ܕܐܘܒܠܝܬ ܫܝܕܢܐ. ܒܣ ܕܡܘܕܝ ܝܠܗ ܗܡܙܘܡܐ ܐܘܒܠܝܬ ܫܝܕܢܐ؟ ܐܘܒܠܝܬ ܫܝܕܢܐ ܝܠܗ ܚܕ ܬܘܢܝܐ ܝܠܗ، ܒܕܘܙܘܬܐ ܝܠܗ ܚܕܟܡܐ ܢܘܟܪܝܐ ܠܣܦܪܘܬܐ ܕܝܢ، ܝܥܢܝ ܒܨܘܪܐ ܝܠܗ ܗܘܝܐ ܗܕܟܐ ܡܠܘܐܐ ܓܘܗ، ܓܘ ܣܦܪܘܬܐ ܕܝܢ. ܡܢ ܗܕܟ ܝܠܗ ܚܕ ܡܢܕܝ ܚܕܬܐ ܗܘܝܐ. ܐܘܒܠܬ ܫܝܕܢܐ ܝܠܗ ܒܘܬ ܚܕ ܦܪܨܘܦܐ ܫܡܗ ܐܘܒܠܬ. ܘܓܘܒܐ ܗܘܐ ܠܗ ܫܡܐ ܕܐܘܒܠܬ ܡܢ ܒܬܪ ܒܥܝܢ ܐܡܪܢ ܫܡܐ ܝܠܗ ܚܕ ܡܢܕܝ. ܗܐ. ܫܡܐ ܕܐܘܒܠܬ ܪܒܐ ܡܘܚܒܠ ܠܗ، ܡܢ ܒܬܪ ܫܡܥܢ ܗܘܐ ܚܕ ܙܡܪܬܐ ܡܢ ܙܡܪ̈ܝܬܐ ܕܐܫܘܪ ܒܝܬ ܣܪܓܝܣ. ܗܘ ܕܪܒܐ ܝܠܗ ܡܘܠܦ ܠܝ ܩܐ ܕܐܟܝ ܟܬܒܢ ܒܫܡܥܬܐ ܕܙܡܪ̈ܝܬܐ ܕܝܗ. ܚܘܒܐ ܘܐܝܩܪܐ. ܗܠܒܬ ܚܘܒܐ ܘܐܝܩܪܐ ܩܐ ܡܠܦܢܝ ܝܠܗ ܐܫܘܪ ܒܝܬ ܣܪܓܝܣ، ܐܦܢ ܠܐ ܝܠܗ ܕܝܠܝ ܘܠܐ ܬܦܝܩܐ ܒܝܝ. ܐܘܒܠܬ ܝܗܘܐ ܚܕ ܡܢ ܕܐܢܝ ܙܡܪ̈ܝܬܐ ܫܡܗ ܕܘܡܪܐ ܘܐܘܒܠܬ. ܙܡܪܬܐ ܕܐܫܘܪ ܒܝܬ ܣܪܓܝܣ، ܒܠܟܐ ܫܡܥܝ ܠܗ، ܝܕܥܝ ܠܗ ܐܢܫ̈ܐ. ܡܚܝܐ ܝܠܗ ܕܚܕ ܡܚܙܓܐ ܓܘ ܢܬܝܬܝ ܐܘܐ ܫܡܐ، ܡܘܚܒܢ ܪܒܐ، ܘܫܡܐ ܝܠܗ ܕܚܕ ܡܢ ܡܠܟ̈ܐ ܐܬܘܪ̈ܝܐ. ܘܚܪܬܐ ܐܡܪܝ ܩܡܘ ܠܐ ܕܪܢ ܠܫܡܐ ܕܗܘ ܦܪܨܘܦܐ ܕܝܠܗ ܡܘܕܝ ܝܠܗ ܬܘܢܝܬܐ ܕܐܗܐ ܦܪܨܘܦܐ؟ ܝܠܗ ܕܐܟܝ ܐܝܓܗ ܕܦܪܨܘܦܐ ܗܘܐ ܚܕܟܡܐ ܬܚܡܢܬܐ ܕܝܗ ܢܘܟܪܝܬܐ ܠܟܢܘܫܝܐ ܕܝܠܗ ܚܝܐ ܓܘܗ، ܐܘ ܝܥܢܝ مجتمع ܕܝܠܗ ܚܝܐ ܓܘܗ ܕܝܗ، ܐܝܓܗ ܕܗܘ ܡܝܬܐ ܚܕܟܡܐ ܬܚܡܢܝܬ̈ܐ ܚܕܬ̈ܐ، ܘܠܐ ܠܚܝܡܐ ܠܕܐܢܝ ܐܢܫ̈ܐ ܕܝܠܗ ܚܕܪ̈ܘܢܐ ܕܝܗ، ܐܦܢ ܝܠܗ ܕܘܙ، ܘܐܢ ܐܚܪܢܐ ܝܠܗ ܚܠܛܐ، ܗܠܒܬ ܘܚܬܝܬܐܝܬ ܗܪ ܒܐܡܪܝ ܐܘܐ ܫܝܕܢܐ ܝܠܗ. ܝܠܗ ܗܕܟܐ ܝܥܢܝ. ܟܠ ܬܚܡܢܬܐ ܚܕܬܐ. ܬܚܡܢܬܐ ܚܕܬܐ. ܓܘ ܚܕ ܟܢܘܫܝܐ ܗܘܐ ܒܣܬܪܝܐ، ܗܘܐ متخلف، ܗܘ ܡܪܐ ܕܗܝ ܬܚܡܢܬܐ ܚܕܬܐ، ܐܦܢ ܕܝܠܗ ܬܪܝܨܬܐ، ܐܦܢ ܕܝܠܗ ܕܘܙ، ܒܬ ܦܐܫ ܡܟܘܢܝܐ ܘܡܫܘܡܗܐ ܒܘܬ ܫܘܡܗܐ ܕܫܝܕܢܐ. ܐܘܐ ܫܝܕܢܐ ܝܠܗ. ܘܐܚܢܝ ܐܘܐ ܡܢܕܝ ܗܘܝܐ ܝܠܗ ܓܘܢ، ܝܥܢܝ ܪܒܐ ܨܦܝܝ ܝܕܥܝܬܘܢ ܕܐܬܐ ܛܥܢ ܚܕ ܬܚܡܢܬܐ ܚܕܬܐ ܒܐܡܪܐ ܐܘܐ ܫܝܕܢܐ ܝܠܗ. ܣܒܒ ܠܐ ܝܠܗ ܚܕ ܡܢ ܬܚܡܢܝܬ̈ܐ. ܟܠ علماء، ܟܠ ܕܝܠܗ ܡܘܫܟܚܐ ܚܕ ܡܢܕܝ ܓܘ ܩܡܬܐ، ܗܕܟܐ ܐܡܪܝ ܗܘܐ. ܗܕܟܐ ܐܡܪܝ ܗܘܐ. ܘܐܘܐ ܡܢܕܝ ܝܠܗ ܓܘ ܒܪܢܫܘܬܐ، ܡܢ ܫܘܪܝܐ ܕܒܪܢܫܘܬܐ ܘܗܠ ܦܪܩܬܐ ܗܪ ܒܗܘܐ ܐܘܐ ܡܢܕܝ. ܝܠܗ ܓܘ ܕܡܢ ܐܘܐ ܡܢܕܝ. ܐܝܓܗ ܕܐܬܐ ܚܕ ܦܪܨܘܦܐ ܘܐܡܪ ܩܐ ܐܢܫ̈ܐ ܬܚܡܢܘܢ، ܬܪܐ ܐܘܐ ܡܢܕܝ ܕܓܘܓ ܝܠܗ ܚܠܛܐ، ܐܢ ܦܪܨܘܦܐ ܠܐ ܩܒܠܝ ܠܗ ܐܘܐ ܡܢܕܝ. ܠܐ ܩܒܠܝ ܠܗ ܐܘܐ ܡܢܕܝ. ܐܢܝ ܗܘܠܐ ܐܝܬܠܗ ܓܘ ܒܠܐ ܐܚܢܝ ܠܐ ܬܚܡܢܚ. ܐܚܢܝ ܒܗܘܚ ܦܝܫܚ ܛܪܝܐ ܠܚܕ ܐܘܪܚܐ، ܠܕܗܘ ܕܛܪܐ ܠܢ. ܠܝܬ ܓܗܐ ܟܠ ܚܕ ܩܐܡ ܘܬܚܡܢ ܒܓܢܗ ܕܝܗ. ܠܝܬ ܓܗܐ ܗܕܟ ܡܢܕܝ. ܐܝܓܗ ܕܐܬܐ ܚܕ ܐܡܪ ܗܕܟܐ ܡܢܕܝ، ܒܬ ܦܐܫ ܡܘܣܠܝܐ. ܓܪܓ ܦܐܫ ܡܘܣܠܝܐ ܘܓܪܓ ܦܐܫ ܛܪܝܕܐ. ܣܒܒ ܐܘܐ ܗܘܠܗ ܡܚܪܘܒܐ ܝܠܗ ܐܘܐ ܛܟܣܐ ܕܝܗ، ܐܘܐ ܪܝܙܐ ܕܝܗ، ܐܦܢ ܕܝܠܗ ܚܠܛܐ ܝܥܢܝ. ܐܘܢ ܡܘܕܝ ܒܥܐ ܗܘܐ؟ ܡܘܕܝ ܗܘܐ ܢܝܫܐ ܕܝܗ؟ ܡܘܕܝ ܗܘܐ هدف ܕܝܗ؟ ܢܝܫܐ ܕܝܗ، ܗܘ ܝܠܗ ܬܘܢܝܬܐ ܡܫܪܝܐ ܡܢ، ܗܘ ܝܗܘܐ ܚܕ ܚܝܢܐ ܕܚܕ ܡܢ ܡܬܘܬ̈ܐ، ܘܚܪܬܐ ܚܝܫܐ ܝܠܗ ܠܚܕ ܡܕܝܢܬܐ ܩܕ ܦܠܚ ܓܘܗ ܘܩܕ ܡܢܕܝ، ܐܝܢܐ ܐܝܬ ܗܘܐ ܠܗ ܡܠܦܢܐ ܩܕܡ ܥܕܢܐ. ܓܘ ܕܗܝ ܡܬܐ ܕܚܝܐ ܗܘܐ ܓܘܗ ܐܝܬ ܗܘܐ ܠܗ ܚܕ ܡܠܦܢܐ ܩܡ ܡܠܦ ܠܗ ܚܟܡܬܐ ܘܦܝܠܣܘܦܘܬܐ. ܗܘ ܐܢܫܐ، ܗܘ ܡܠܦܢܐ ܕܝܗ ܝܗܘܐ ܡܘܣܠܝܐ ܓܘ ܡܬܐ، ܣܒܒ ܝܗܘܐ ܗܪ ܗܕܟܐ ܬܚܡܢܬܐ ܕܝܗ. ܚܪܬܐ ܐܘܒܠܬ ܩܡ ܛܥܢ ܠܗ ܐܝ ܬܚܡܢܬܐ ܕܗܘ ܡܠܦܢܐ ܕܝܗ ܘܩܡ ܦܪܣ ܠܗ ܒܘܫ ܙܘܕܐ، ܘܡܢ ܕܪܥܝܢܐ ܕܓܢܗ ܕܝܗ. ܚܪܬܐ ܐܦ ܗܘ ܦܝܫܠܗ ܡܘܣܠܝܐ ܐܝܟ ܕܝܗܘܐ ܦܝܫܐ ܡܘܣܠܝܐ ܡܠܦܢܐ ܕܝܗ. ܘܗܕܟܐ، ܘܗܠ ܐܝܓܗ ܕܝܠܗ ܡܛܝܐ ܠܚܘܬܡܐ، ܓܘ ܚܘܬܡܐ ܒܚܙܝܬ ܕܒܬܪ ܐܘܒܠܬ ܒܐܬܐ ܚܕ ܦܪܨܘܦܐ ܐܚܪܢܐ، ܘܚܕ ܓܗܐ ܚܪܬܐ ܒܛܥܢ ܬܚܡܢܬܐ، ܘܗܪ ܚܕ ܓܗܐ ܦܐܫ ܐܦ ܗܘ ܡܘܣܠܝܐ، ܘܗܠ ܥܠܡ ܕܠܐ ܦܪܩܬܐ ܒܪܢܫܘܬܐ ܗܕܟܐ ܒܓܘܓܐ. ܐܝܬܠܢ ܓܘ ܫܪܪܐ ܐܘܒܠܬ؟ ܐܝܬܠܢ؟ ܓܘ ܫܪܪܐ، ܓܘ حقيقة ܐܝܬܠܢ؟ ܓܘ ܪܒܐ ܐܘܒܠܝܛܐ ܐܝܬܠܢ. ܪܒܐ ܐܘܒܠܝܛܐ ܐܝܬܠܢ. ܐܝܢܐ ܡܐܟ ܕܝܘܚ ܒܐܡܪܐ، ܐܢ ܟܢܘܫܝܐ ܒܣܬܪܝܐ ܝܠܗ، ܠܒܬܪܐ ܐܙܠ، ܒܬ ܦܐܫ ܡܘܣܠܝܐ. ܘܗܕܟܐ. ܣܒܒ ܐܢܐ ܦܪ̈ܨܘܦܐ، ܗܘ ܦܪܨܘܦܐ ܕܝܘܚ ܒܐܡܪܐ ܝܠܗ ܐܘܒܠܬ، ܕܡܘܕܝ ܫܡܐ ܕܡܚܒܐ ܕܐܡܪܬ ܠܗ، ܐܢܐ ܦܪ̈ܨܘܦܐ ܝܠܗ ܟܠ ܕܪܐ ܓܪܓ ܦܠܛ ܚܕ، ܓܪܓ ܦܠܛܝ ܚܕܟܡܐ، ܘܗܘܠܗ ܡܫܝܘܫܐ ܬܚܡܢܬܐ، ܐܝܓܗ ܕܝܗܘܐ ܡܒܪܘܝܐ ܫܓܘܫܝܐ ܓܘ ܬܚܡܢܬܐ ܕܐܢܫ̈ܐ، ܡܢ ܗܕܟ ܝܠܗ ܦܝܫܐ ܗܕܟܐ. ܐܝܢܐ ܐܝܬܠܗ ܝܘܬܪܢܐ، ܘܝܗܒܠܗ ܝܠܗ ܝܘܬܪܢܐ، ܘܡܓܘܓ ܠܗ ܒܪܢܫܘܬܐ ܠܩܕܡܐ، ܐܝܢܐ ܒܚܕ ܐܘܪܚܐ ܐܚܢܝ ܠܐ ܪܓܫܚ ܒܝܗ. ܬܚܡܢܬܘܟ ܝܠܗ ܪܒܐ ܫܦܝܪܬܐ، ܘܡܢܕܝ ܒܘܫ ܫܦܝܪܐ ܟܬܒܘܟ ܝܠܗ ܟܬܝܒܐ ܒܠܫܢܐ ܣܘܪܝܝܐ. ܚܙܐ ܠܝ ܚܕ ܗܡܙܡܬܐ ܪܒܐ ܩܡ ܡܚܒܢܐ ܣܝܘܡܐ، ܐܢܬ ܕܟܬܝܒ ܠܗ. ܫܝܕܢܐ ܠܐ ܝܠܗ ܗܘ ܕܐܝܬܠܗ ܗܘܢܐ، ܫܝܕܢܐ ܝܠܗ ܗܘ ܕܠܝܬ ܠܗ. ܫܝܕܢܐ، ܗܐ، ܐܚܪܢܐ ܗܠܒܬ ܝܠܗ ܗܕܟܐ، ܝܥܢܝ ܗܘܝܐ. ܣܒܒ ܐܢ ܩܪܝܬ ܠܗ ܬܘܢܝܐ ܒܝܕܥܬ، ܫܝܕܢܐ ܝܠܗ ܗܘ ܕܐܝܬܠܗ ܗܘܢܐ، ܠܐ ܝܠܗ ܗܘ ܕܠܝܬ ܠܗ ܗܘܢܐ. ܘܐܬܝ ܟܝܚܐ ܓܘ ܚܝܘܬܐ ܕܦܪܡܐ. ܗܘ ܝܠܗ ܫܝܕܢܐ. ܐܝܢܐ ܗܘ ܐܬܝ ܒܕܘܙ ܠܐ ܝܠܗ ܫܝܕܢܐ. ܚܕ ܐܢܫܐ ܟܝܢܝܐ ܗܝܟ ܡܢܕܝ ܠܝܒܗ. ܘܐܝܐ ܣܪܛܐ ܝܠܗ ܒܝܬ ܕܩܡ ܡܢܗ، ܗܘ ܡܬܠܐ ܕܩܡ ܡܢܗ ܕܝܠܗ ܦܝܠܣܘܦܐ ܓܪܡܢܝܐ ܦܪܝܕܪܝܟ ܢܝܬܫܐ. ܗܘ ܕܝܠܗ ܒܐܡܪܐ، ܠܕܐܢ، ܐܢܝ ܕܦܝܫܠܗ ܚܙܝܐ ܒܪܩܕܐ، ܫܝܕܢܐ ܝܠܗ ܒܥܝܢܐ ܕܠܐ ܫܡܥ ܠܗ ܡܘܣܝܩܝ. ܐܢ ܐܢܬ ܓܫܩܬ ܒܚܕ ܐܢܫܐ ܡܢ ܪܚܩܐ ܒܪܩܕܐ ܝܠܗ، ܒܐܡܪܬ ܐܘ ܫܝܕܢܐ ܡܘܕܝ ܝܠܗ ܢܕܝܐ ܬܡܐ ܘܬܪܩܘܕܐ. ܠܐ ܝܠܗ ܗܕܟ؟ ܣܒܒ ܠܝܬ ܫܡܥܐ ܠܡܘܣܝܩܝ، ܠܝܬ ܝܕܥܝܐ ܐܘ ܝܠܗ ܫܡܥܐ ܡܘܣܝܩܝ. ܡܢ ܗܕܟ ܐܚܢܝ ܠܐ ܝܘܚ ܫܡܥܐ ܠܡܘܣܝܩܝ، ܡܢ ܗܕܟ ܝܘܚ ܒܐܡܪܐ ܐܢܐ ܐܢܫ̈ܐ ܫܝܕܢ̈ܐ ܝܠܗ. ܗܕܟ. ܩܐ ܥܒܕܬܐ ܕܗܕܟܐ ܟܬܒܐ، ܒܠܘܟ ܪܒܐ ܗܝܪܬܐ. ܡܫܪܚ ܩܕܡܝܐ ܒܟܬܒܬܐ، ܬܚܡܢܬܐ ܕܟܬܒܬܐ، ܡܢ ܚܕ، ܐܡܪܘܟ ܐܝܟ ܡܫܘܚܬܐ، ܚܕ قصيدة، ܘܥܒܕܬ ܠܗ ܟܬܒܐ، ܗܝܪܬܐ ܒܥܝܐ ܠܘܟ. ܟܬܒܬܐ ܕܣܘܪܬ ܬܘܝܐ ܕܘܙ، ܠܐ ܗܘܝܐ ܒܗ ܟܘ ܦܘܕܐ، ܟܘ ܓܠܛܐ، ܒܥܝܐ ܠܘܟ ܗܝܪܬܐ، ܐܢܝ ܝܠܗ ܡܗܘܝܪ ܠܘܟ، ܟܐ ܟܬܒܬܐ ܘܟܐ ܡܠܦܬܘܟ ܕܐܟܝ ܟܬܒܬ ܡܢ ܐܢܬ ܝܘܬ ܡܚܘܪܐ، ܡܙܡܚ ܒܣܐ، ܘܟܬܒܬ ܟܬܒܐ، ܐܝܬ ܪܒܐ ܦܘܪܫܘܢܝܐ. ܗܠܒܬ، ܗܠܒܬ، ܗܐ. ܐܢܝ ܩܡ ܗܝܪܘܟ. ܐܢ ܐܚܢܝ ܓܪܓ ܩܐ ܥܒܕܚ ܠܗ ܠܬܪܝ ܣܗܡ̈ܐ. ܣܗܡܐ ܕܠܫܢܐ ܘܣܗܡܐ ܐܚܪܢܐ ܕܝܠܗ ܕܐܟܝ ܟܬܒܢ ܗܪ ܝܥܢܝ. ܡܢܕܝ ܩܕܡܝܐ ܣܗܡܐ ܕܠܫܢܐ، ܝܥܢܝ ܝܠܦܬܝ ܩܐ ܬܘܪܨ ܡܡܠܠܐ ܕܠܫܢܐ ܚܕܬܐ، ܣܘܪܬ، ܐܘ ܕܝܠܗ ܣܘܪܬ ܠܫܢܐ ܚܕܬܐ، ܝܠܗ ܣܗܡܐ ܙܘܕܐ ܐܘ ܕܝܗܘܐ ܒܘܫ ܩܡ ܡܠܦ ܠܝ ܘܒܘܫ ܩܢܐ ܠܝ ܝܘܬܪܢܐ ܡܢ ܕܝܗ ܝܗܘܐ دكتور روبن ܒܝܬ ܫܡܘܐܝܠ. ܝܥܢܝ ܒܕܐܝܐ ܦܘܪܣܐ ܗܘܐ ܪܒܐ ܪܒܐ ܒܣܝܡܐ ܠܕܘ ܦܘܠܚܢܐ ܘܕܘ ܟܠ ܚܕ ܕܝܠܗ ܡܘܩܪܒ ܠܗ ܩܐܠܝ، ܣܒܒ ܡܢ ܕܠܐ ܕܝܗ ܐܢܐ ܠܐ ܚܫܒܐ ܡܨܢ ܗܘܐ ܝܠܦܢ ܗܘܐ ܗܕܟܐ ܬܘܪܨ ܡܡܠܠܐ ܘܡܨܢ ܗܘܐ ܡܪܝܙܢ ܗܘܐ ܠܗ ܡܡܠܠܐ ܕܠܫܢܝ ܗܕܟܐ ܒܬܪܝܨܘܬܐ ܗܠܒܬ. ܘܡܢ ܓܒܐ ܐܚܪܢܐ ܐܘ ܕܝܠܗ ܣܦܪܝܐ، ܕܐܟܝ ܟܬܒܢ ܬܘܢܝܐ، ܝܗܘܐ ܡܢ ܒܬܪ ܩܪܝܬܐ ܕܪܒܐ ܬܘܢܝ̈ܐ ܕܩܕܡ ܥܕܢܐ. ܚܕ ܡܢܗ ܝܗܘܐ ܬܘܢܝܐ ܕܒܒܝ ܕܝܗܘܐ ܟܬܝܒܐ ܠܗ، ܒܒܝ ܐܦ ܗܘ ܡܨܠܐ ܠܗ ܬܘܢܝܐ ܐܘܪܚܐ ܕܫܡܫܐ، ܫܡܫܐ ܥܒܕܝܫܘܥ ܝܘܣܦ. ܡܢ ܒܬܪ ܕܐܢ ܩܪܝ ܠܗ ܝܠܦ ܠܝ ܘܩܡ ܝܗܒܠ ܠܝ ܠܒܐ ܕܐܟܝ ܟܬܒܢ. ܘܡܢ ܒܬܪ ܕܝܗ ܡܫܘܪܐ ܠܝ ܩܪܝܐ ܬܘܢܝ̈ܐ ܐܚܪ̈ܢܐ ܬܒܝܠܝ̈ܐ، ܐܢ ܕܝܗܘܐ ܣܗܡܐ ܙܘܕܐ ܕܩܪܝܢ ܗܘܐ ܠܗ ܝܗܘܐ ܕܘܣܬܘܝܦܣܟܝ، ܚܕ ܟܬܒܐ ܪܒܐ ܡܫܡܗܐ ܝܠܗ ܐܘܪܘܣܢܝܐ. ܪܒܐ ܩܡ ܡܠܦ ܠܝ ܘܪܒܐ ܩܡ ܡܚܒܢ ܠܗ ܐܘܐ ܫܘܠܐ، ܝܥܢܝ ܐܝܓܗ ܕܐܢ ܩܪܝܢ ܗܘܐ ܒܬܡܗܐ ܗܘܢ ܡܥܓܘܒܐ، ܕܐܟܝ ܝܠܗ ܐܘܐ ܐܢܫܐ ܡܨܝܐ ܓܪܫ ܠܝ ܘܫܒܘܩܢ ܗܪ ܦܬܝܚܐ ܟܬܒܐ ܕܝܗ ܗܪ ܩܪܝܐ ܝܠܗ، ܘܗܘܢ ܪܒܐ ܡܢܕܝܢ̈ܐ ܝܠܝܦܐ ܡܢܗ. ܕܐܟܝ، ܘܡܢ ܗܕܟ ܗܘܐ ܠܗ ܓܘܝ ܐܝܟ ܗܕܟܐ ܚܘܒܐ ܬܡܐ ܐܦ ܐܢܐ ܠܐ ܡܨܢ ܥܒܕܢ ܐܘ ܫܘܠܐ، ܓܪܒܢ ܠܗ ܓܢܝ. ܗܠ ܐܝܓܗ ܕܡܨܐ ܠܝ ܐܝܢܐ ܝܠܗ ܚܕ ܫܘܠܐ ܥܣܩܐ، ܠܐ ܝܠܗ ܫܘܠܐ ܣܢܝܐ. ܒܣ ܝܥܢܝ ܐܢܐ ܪܒܐ ܚܙܝܢ ܚܕ ܓܘܢܩܐ، ܝܥܢܝ شاب ܙܥܘܪܐ، ܦܬܚܐ ܟܬܒܐ ܘܩܪܝܐ ܓܘ ܙܒܢܐ ܕتكنولوجيا، ܕموبايل، ܟܠ ܡܢܕܝ ܝܠܗ ܓܘ موبايل، ܟܠ ܡܢܕܝ ܕܒܥܝܚ ܓܘ موبايل، ܟܬܒܐ ܝܠܗ ܪܒܐ ܦܝܫܐ ܚܕ ܡܢܕܝ ܡܚܪܡܙܐ ܦܝܫܐ، ܠܐ ܚܙܚ ܠܗ ܟܠ ܝܘܡ ܫܩܠܚ ܬܘܣ ܡܢܗ ܘܡܬܚ ܠܗ ܠܚܕ ܒܬܪܐ، ܠܐ ܝܠܗ ܗܕܟ؟ ܗܐ، ܝܥܢܝ ܠܝܬ ܚܕ ܕܝܠܗ ܚܫܒܐ ܚܕ ܓܘܢܩܐ ܐܬܐ ܘܦܬܚ ܟܬܒܐ، ܐܘ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ ܩܐܠܝ، ܪܒܐ ܚܕܝܢ ܒܝܘܟ، ܗܡܙܡܚ ܒܣ ܕܐܢܬ ܐܝܟ ܬܚܡܢܬܘܟ، ܐܝܬ ܚܕ ܒܫܩܠ ܟܬܒܐ ܒܠܫܢܐ ܣܘܪܝܝܐ ܘܒܩܪܐ ܠܗ؟ ܥܠܬܐ ܕܦܫܡܬܐ ܝܠܗ ܡܢܝܢܐ ܒܨܘܪܐ ܒܗܘܐ. ܥܠܬܐ ܕܦܫܡܬܐ، ܗܐ. ܐܝܢܐ ܐܝܓܗ ܕܦܘܠܛ ܗܘܐ ܠܝ ܟܬܒܐ، ܝܥܢܝ، ܡܚܟܘܝܢ ܗܘܐ ܡܢ ܚܘܪ̈ܢܝ ܐܡܝܪ ܗܘܐ ܠܝ ܩܐܠܐ ܠܝܢ ܗܘܐ ܚܫܝܒܐ ܘܠܝܢ ܗܘܐ ܣܦܝܪܐ، ܐܬܝ ܗܘܐ ܥܠܝܡ̈ܐ ܒܩܪܝ ܗܘܘ ܘܫܩܠܝ ܗܘܘ ܟܬܒܐ ܕܝܝ. ܐܢܐ ܐܡܝܪܝ ܐܢܐ ܦܝܫܝ ܐܨܚܝܬ̈ܐ ܙܘܕܢ̈ܐ ܘܡܬܢܐ ܓܘ ܒܝܬܐ ܣܒܒ ܠܝܬ ܠܢ ܩܪܝܢ̈ܐ. ܐܝܢܐ ܒܕܘܙܘܬܐ ܗܘܐ ܠܗ ܡܢܕܝ ܒܗܦܟܐ. ܗܘܐ ܠܗ ܪܒܐ ܡܢ ܥܠܝܡ̈ܐ ܐܬܐ ܠܗ ܒܩܘܪܐ، ܠܐ، ܒܥܝܚ ܟܬܒܐ، ܒܥܝܚ ܟܬܒܐ. ܘܒܠܟܐ ܕܗܘܐ ܠܗ ܕܚܙܐ ܠܗ ܝܘܢ ܥܠܝܡܐ ܐܝܟ ܕܝܗܝ ܙܥܘܪܐ، ܐܘ ܡܢܕܝ ܒܘܫ ܩܡ ܓܪܫ ܠܗ. ܪܒܐ ܡܚܕܝܢܐ ܝܠܗ. ܗܐ، ܩܡ ܚܙܢ ܕܗܘܐ ܠܗ ܚܘܒܐ، ܠܐ، ܒܥܝܚ ܫܩܠܚ ܟܬܒܐ، ܒܥܝܚ ܩܪܚ ܟܬܒܐ، ܒܥܝܚ ܡܢܕܝ. ܘܐܦܢ ܗܘܐ تكنولوجيا موبايل، ܝܥܢܝ ܐܦ ܐܝ موبايل ܝܠܗ ܪܒܐ ܡܪܐ ܝܘܬܪܢܐ، ܐܢܐ ܪܒܐ ܫܩܝܠܐ ܝܘܬܪܢܐ ܡܢ internet. ܐܝܢܐ ܐܢ ܡܦܠܚܚ ܠܗ ܒܐܘܪܚܐ ܕܘܙ. ܡܦܠܚܚ ܠܗ ܒܐܘܪܚܐ ܕܘܙ. ܘܬܐ ܕܝܗ ܝܗܘܐ مصرف ܩܐܠܘܟ ܪܒܐ. ܐܢܝ ܩܡ ܗܝܪܘܟ. ܩܐ ܒܘܬ ܘܬܐ ܕܝܗ ܐܢܐ ܠܝܢ ܗܘܐ ܐܢܐ ܥܒܝܕܐ ܠܗ، ܘܠܕܐܝܐ ܦܘܪܣܐ ܝܥܢܝ، ܓܪܓ ܡܩܪܒܢ ܩܘܒܠܛܝܒܘܬܐ ܘܬܘܕܝܬܐ ܠܡܛܟܣܬܐ ܕܟܦܢܝ. ܡܛܟܣܬܐ ܕܟܦܢܝ ܐܝܬ ܠܗ ܚܕ ܚܘܪܙܐ ܝܠܗ ܦܪܝܫܐ ܒܘܬ ܣܢܕܬܐ ܕܠܫܢܐ ܣܘܪܝܝܐ ܘܠܫܢܐ ܕܣܘܪܬ، ܝܥܢܝ ܐܢ ܥܬܝܩܐ ܐܢ ܚܕܬܐ. ܡܨܐ ܟܠ ܚܕ ܡܩܪܒ ܡܢܕܝ ܕܐܝܬ ܠܗ ܘܦܠܝܚ ܠܗ، ܩܕ ܥܒܕܝ ܠܗ ܛܒܥܝ ܠܗ ܘܥܒܕܝ ܠܗ ܟܬܒܐ، ܐܝܢܐ ܒܠܚܘܕ ܓܪܓ ܗܘܐ ܒܠܫܢܐ ܕܝܡܐ، ܕܓܢܢ. ܓܗ ܡܩܪܒܢ ܐܘܐ ܟܬܒܐ ܘܫܘܕܪܢ ܐܝܟ ܚܕ ܬܫܪܪܐ ܒܘܬ ܕܝܗ، ܒܘܬ ܡܘܕܝ ܝܠܗ، ܒܘܬ ܡܘ ܠܐ ܝܠܗ. ܝܗܘܐ ܗܝܪܢܐ ܩܐܠܘܟ؟ ܗܐ، ܘܩܒܝܠܐ ܝܠܗ ܚܕ ܪܫܐ، ܝܥܢܝ ܗܘܝ ܪܒܐ ܪܒܐ ܒܣܝܡܐ ܕܠܐ ܕܝܗ، ܐܢܐ ܠܐ ܡܨܢ ܗܘܐ ܦܠܛܢ ܗܘܐ ܠܗ ܟܬܒܐ ܒܓܢܝ. ܐܝܡܢ ܕܚܕ ܟܬܒ ܚܕ ܟܬܒܐ ܝܗܒܠ ܠܗ ܡܩܪܒ ܠܗ، إهداء ܗܘܐ ܩܐ ܣܝܘܡܐ، ܗܘܐ ܠܗ ܡܩܪܒܬܐ. ܐܢܬ ܗܕܝܐ ܐܢ ܐܢܐ ܐܡܪܢܘܟ ܐܘܐ ܟܬܒܐ ܩܐ ܕܐܢܝ ܡܩܪܒܬ ܠܗ، ܩܐ ܕܐܢܝ ܦܪܨܘܦܐ ܪܒܐ ܩܘܪܒܐ ܝܠܗ ܐܠܘܟ، ܐܝܬ ܠܗ ܪܒܐ ܓܪܐ ܓܘ ܚܝܘܬܘܟ، ܩܐ ܕܐܢܝ ܡܩܪܒܬ ܠܗ؟ ܒܘܩܪܐ ܚܕܟܡܐ ܥܣܩܐ ܝܠܗ ܣܒܒ ܠܐ ܒܥܝܢ ܐܡܪܢ ܚܕ ܘܫܒܩܢ ܚܕ. ܚܕ ܗܘܐ ܪܒܐ ܥܙܝܙܐ ܠܒܐ ܕܐܢܫܐ، ܪܒܐ ܗܘܐ ܟܠܝܐ ܡܢܗ. ܝܥܢܝ ܐܢܐ ܗܠ ܗܕܝܐ ܪܒܐ ܝܗܒܠܝ ܕܘܫܢ̈ܐ. ܗܝܡܢ ܐܢܐ ܚܫܒܢ ܒܐܡܪܬ ܗܘܐ ܐܚܝܕܐ ܓܘܒܠ ܝܡܝ. ܗܐ، ܐܚܪܢܐ ܗܝ، ܩܕ ܝܥܢܝ ܗܕܟܐ ܠܐ ܟܪܒ، ܗܕܟܐ. ܗܕܟܐ ܠܐ ܟܪܒ. ܐܚܪܢܐ ܩܐ ܒܝܬܘܬܐ ܝܗܒܠܝ ܚܕ ܐܨܚܬܐ، ܚܕܐ ܐܨܚܬܐ ܝܗܘܐ ܩܐ ܒܝܬܘܬܐ، ܒܒܝ ܘܝܡܝ. ܘܚܕ ܐܨܚܬܐ ܝܗܒܐ ܠܝ ܩܐ ܚܒܪܝ، ܐܘ ܠܐ ܝܠܗ ܐܚܟܝ، ܝܥܢܝ ܒܪܘܢܐ ܕܡܡܝ ܘܝܠܗ ܚܒܪܝ ܘܕܟܠܝܐ ܝܠܗ ܡܢܝ ܘܝܠܝܦܢ ܡܢܗ ܘܝܠܝܦܐ ܝܠܗ ܡܢܝ، ܝܥܢܝ ܡܙܠܬܢ ܫܘܪܚ ܠܗ ܡܚܕܕܐ ܘܒܬ ܦܪܩܚ ܠܗ ܡܚܕܕܐ، ܐܘ ܕܝܗܘܐ ܫܒܠܐ ܒܝܬ ܫܡܘܐܝܠ. ܗܐ، ܒܫܝܢܐ، ܗܘܠܗ ܡܢܢ ܐܕܝܘܡ ܗܕܝܪܐ، ܬܠܢ ܐܝܩܪܐ ܒܝܗ، ܐܝܬ ܗܘܐ ܬܦܩܬܐ ܡܢܗ ܕܝܗ. ܘܐܝܬ ܗܘܐ ܪܒܐ ܗܝܪܝܬܐ ܩܐ ܦܠܛܬܐ ܕܐܘܐ ܟܬܒܐ. ܐܚܪܢܐ ܝܗܘܐ ܚܕ ܡܢ ܕܐܢܝ ܦܪ̈ܨܘܦܐ ܕܣܢܝܩܬܐ ܗܘܐ ܓܪܓ ܝܗܒܢܐ. ܘܩܐ ܡܠܦܢ̈ܐ ܕܝܝ، ܡܢ ܕܐܢܝ ܡܠܦܢ̈ܐ ܕܝܗܘܐ ܡܘܠܦܐ ܠܝ ܚܫ ܡܢ ܓܘ ܡܕܪܫܬܐ، ܐܢ ܡܠܦܢ̈ܐ ܕܝܗܘܐ ܫܒܝܩ ܠܝ ܕܡܚܒܢ ܠܫܢܐ، ܝܗܒܢ ܩܐܠܝܗܝ. ܘܡܠܦܢ̈ܐ ܐܚܪ̈ܢܐ ܕܝܗܘܐ ܓܘ ܒܝܬ ܨܘܒܐ ܘܚܒܪ̈ܢܐ ܕܝܠܗ ܩܪܝܒܐ ܩܪܝܒܐ ܡܢܝ، ܐܦ ܐܢܝ ܝܗܒܢ ܕܘܫܢܐ. ܘܩܐܠܢ ܐܚܢܝ ܐܝܢ ܒܝܣܡ. ܘܗܠܒܬ، ܝܥܢܝ ܐܘܐ ܟܬܒܐ ܝܠܗ ܕܘܫܢܐ ܩܐ ܡܝܩܪܘܬܟ ܘܩܐ ܐܬܝܪܝܬܐ ܕܐܝܢ ܒܝܣܬ، ܩܐ ܒܘܬ ܕܐܘ ܐܝܩܪܐ ܫܦܝܪܐ ܕܡܘܩܪܒ ܠܗ ܩܐܠܝ. ܗܘܝܬ ܪܒܐ ܒܣܝܡܐ. ܕܐܟܝ ܚܕ ܒܥܐ ܫܩܠ ܟܬܒܐ، ܒܝܩܪܐ ܝܠܗ ܡܢ ܚܙܝܢ̈ܢ، ܕܐܟܝ ܡܨܐ ܡܛܐ ܠܗܘ ܟܬܒܐ؟ ܒܟܠ ܚܕ ܦܫܝܛܘܬܐ ܡܨܝ، Facebook ܕܝܝ، ܗܠ ܗܕܝܐ ܐܢܫ̈ܐ ܕܝܠܗ ܐܬܝܐ ܫܩܠܐ ܝܗܒܠܗ ܡܢܝ ܓܘ Facebook ܕܝܝ. Account ܕܝܝ ܝܠܗ ܝܘܣܦ ܐܘܕܝܫܘ ܫܡܗ، ܘܚܪܬܐ ܒܠܟܐ ܐܚܢܢ ܡܨܠܚ ܠܗ ܥܠ ܫܫܬܐ. ܗܐ، ܥܠ ܫܫܬܐ ܟܬܒܝ ܠܗ ܘܡܨܝ ܥܒܕܝ ܠܗ search ܠܕܗܘ ܫܡܐ ܓܘ Facebook، ܘܐܬܝ ܡܚܟܝ ܡܢܝ ܒܟܠ ܚܕ ܐܝܩܪܐ ܘܚܕܘܬܐ ܒܚܙܚ ܚܕ ܐܘܪܚܐ ܒܡܡܛܚ ܠܗ ܩܐܠܝܗܝ. ܗܘܝܬ ܪܒܐ ܒܣܝܡܐ ܩܐ ܕܐܗܐ ܕܫܢܐ ܪܒܐ ܛܝܡܢܐ ܒܡܥܢܝܐ ܕܝܗ، ܒܣܘܟܠܐ ܕܝܗ، ܐܝܬܠܢ ܐܝܩܪܐ ܒܝܘܟ. ܐܝܬܠܘܟ ܬܚܡܢܬܐ ܩܕ ܗܘܐ ܠܘܟ ܚܕ ܬܘܢܝܬܐ ܐܚܪܬܐ؟ ܗܐ، ܟܬܒ̈ܢܐ ܐܚܪ̈ܢܐ، ܠܐ ܐܚܟܝ ܐܘܐ ܟܬܒܐ، ܝܥܢܝ ܒܬܪܝ ܝܠܗ ܪܒܐ ܐܝܬܠܘܟ ܚܕ ܡܢܕܝ ܟܬܝܒܐ ܐܝܢܐ ܝܠܗ ܫܠܬ، ܬܘܓܒܪ ܠܗ، ܣܘܙܓܪ ܠܗ؟ ܝܠܗ ܠܐ ܟܬܝܒܐ ܚܫ، ܝܥܢܝ ܝܠܗ ܩܛܥ̈ܐ ܒܘܪܒܙܐ ܘܬܚܡܢܬܐ. ܚܕܟܡܐ ܡܢܕܝܢ̈ܐ ܟܬܝܒܐ ܒܘܬ ܕܝܗ. ܝܠܗ ܚܕ ܟܬܒܐ ܒܗܘܐ ܬܠܬܐ ܐܪܒܥܐ ܬܘܢܝܬ̈ܐ ܓܘ ܚܕ ܟܬܒܐ ܒܓܢܗ. ܝܥܢܝ ܠܐ ܗܘܐ ܬܘܢܝܐ ܝܪܝܟܐ، ܒܗܘܐ ܬܠܬܐ ܐܪܒܥܐ ܬܘܢܝܬ̈ܐ ܓܘ ܚܕ ܟܬܒܐ ܒܓܢܗ ܕܝܗ. ܡܐܟ ܬܘܢܝܬ̈ܐ ܙܥܘܪ̈ܐ، ܬܘܢܝܬ̈ܐ ܙܥܘܪ̈ܐ. ܘܒܠܟܐ ܗܘܐ ܫܡܐ ܕܝܗ ܘܪܩܐ ܒܘܪܒܙܐ ܐܘ ܛܪܦܐ ܒܘܪܒܙܐ. ܚܫ ܐܘ ܡܢܕܝ ܠܐ ܝܠܗ ܚܬܝܬܐ 100 ܡܢ 100، ܝܥܢܝ ܡܚܫܘܚܢ ܗܠ ܗܕܝܐ ܚܫ ܠܝܢ ܫܩܝܠܐ ܚܕ ܩܛܥܬܐ 100 ܡܢ 100. ܐܝܢܐ ܗܕܝܐ ܐܡܪܝ ܩܐ ܫܢܬܐ ܚܕܬܐ ܡܫܪܢ ܦܠܚܐ ܒܕܝܗ ܒܘܫ ܒܪܡܝܣܘܬܐ، ܝܥܢܝ ܒܘܫ ܡܬܒܬܐ ܕܒܠܐ. ܐܢܬ ܒܥܝܬ ܟܬܒܬ، ܝܥܢܝ ܟܬܒܝܬܘܟ، ܝܢ ܒܥܝܬ ܗܘܬ ܡܘܬܒܐ ܓܘ ܚܕ ܫܘܦܐ ܐܘܡܬܢܝܐ، ܝܢ ܒܥܝܬ ܗܘܐ ܠܘܟ ܩܐ ܐܝܬܠܢ ܐܚܢܢ ܡܠܘܐܐ ܕܚܝܘܬܐ، ܗܡܙܡܬ ܒܣ ܕܚܘܒܐ، ܒܣ ܕܡܢܕܝܢ̈ܐ ܟܘܢܝܐ، ܝܢ ܚܕ ܡܢܕܝ خيالي. ܐܢܬ ܐܝܬܠܘܟ ܚܕ ܬܚܡܢܬܐ ܝܢ ܠܐ؟ ܗܐ، ܪܒܐ ܐܝܬܠܝ ܬܚܡܢܬܐ. ܐܢܐ، ܩܐ ܫܒܪ̈ܐ؟ ܫܒܪ̈ܐ ܠܝܬܠܝ ܐܝ ܐܝܕܐ ܕܐܙܠ ܟܬܒܐ ܩܐ ܫܒܪ̈ܐ. ܝܥܢܝ ܙܚܡܬ ܝܠܗ. ܝܥܢܝ ܐܘܐ ܝܠܗ ܫܘܠܐ ܕܚܕ ܐܢܫܐ ܐܚܪܢܐ، ܐܝܬ ܐܢܫܐ ܝܠܗ ܫܘܠܐ ܩܐ ܟܬܒܐ ܩܐ ܫܒܪ̈ܐ. ܐܢܐ ܐܕܝܐ ܝܠܗ ܒܘܫ ܙܘܕܐ ܗܘܢܛܝܐ ܣܦܪܘܬܐ ܕܝܢ ܗܕܝܐ ܒܣܘܪܬ ܡܘܕܝ ܝܠܗ ܒܘܫ ܣܢܝܩܬܐ. ܣܢܝܩܐ ܝܘܚ ܬܘܢܝܐ ܪܒܐ. ܡܢ ܗܕܟ ܦܘܠܛ ܠܝ ܬܘܢܝܐ، ܣܒܒ ܡܢܝܢܐ ܬܘܢܝܐ ܕܝܢ ܚܕܟܡܐ ܝܠܗ، ܐܦܢ ܕܝ ܣܦܪܘܬܐ ܕܝܢ ܓܘܪܬܐ. ܣܢܝܩܐ ܝܘܚ ܨܠܡܢܬܐ ܓܘ ܟܬܒܬܢ. ܝܥܢܝ ܐܢܐ ܐܝܬ ܒܘܫ ܟܬܒܐ ܒܘܬ ܐܘܡܬܢܝܘܬܐ، ܒܘܬ ܐܘܡܬܢܝܘܬܐ ܟܠܝܐ ܘܡܢܕܝܢ̈ܐ ܐܚܪ̈ܢܐ ܒܫܒܩܝ، ܐܘ ܡܢܕܝ ܗܘܝܐ ܝܠܗ ܡܡܪܘܝܐ ܝܠܗ ܩܐ ܐܘܡܬܢܝܘܬܐ ܘܠܐ ܚܕܝܐ ܒܓܢܢ. ܝܥܢܝ ܐܘܡܬܢܝܘܬܐ ܠܐ ܐܠܐ ܐܢܐ ܡܢܕܝ ܕܟܬܒܢ ܐܠܐ ܗܘܐ ܒܘܬ ܐܘܡܬܢܝܘܬܐ ܒܓܢܗ. ܡܨܢ ܟܬܒܢ ܒܘܬ ܪܒܐ ܡܢܕܝܢ̈ܐ، ܘܐܢܫ̈ܐ ܐܝܓܗ ܕܩܪܝ ܠܗ ܒܝܠܦܝ ܐܘܡܬܢܝܘܬܐ ܡܢܝܗܝ، ܘܒܝܠܦܝ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܡܢܝܗܝ. ܩܐ ܒܘܬ ܗܕܟ ܐܢܐ ܗܕܝܐ ܓܢܝܢ ܒܥܝܢ ܟܬܒܢ ܚܕ ܡܢܕܝ ܝܠܗ ܨܠܡܢܬܐ، ܝܠܗ، ܝܥܢܝ، ܡܐܟ ܕܐܡܪܬ ܠܐ ܗܘܐ ܕܘܙ، ܝܥܢܝ ܝܠܗ ܡܐܟ ܚܠܡܢܐ ܘܨܠܡܢܬܐ ܗܘܝ ܓܘ ܕܝܗ. ܚܕܟܡܐ ܒܥܝܢ ܡܕܡܢ ܠܕܐܝ ܕܝܠܗ ܥܒܝܕܐ ܠܗ ܩܕܡ ܥܕܢܐ ܪܒܝ ܘܝܠܝܡ ܕܢܝܐܝܠ ܕܩܛܝܢܐ ܓܢܒܪܐ. ܚܕ ܡܢܕܝ ܒܥܝܢ ܚܕ ܬܡܡܬܐ ܐܠܗ. ܘܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܐܦ ܐܢܝ ܒܥܝܢ ܟܬܒܢ ܟܠܗ ܦܝܫܝ ܩܐ ܕܐܝ ܕܐܡܪ ܠܗ ܬܘܢܝܬܐ ܟܪܝܐ ܒܬܪ ܚܕܕܐ. ܐܢܬ ܐܝܬܠܘܟ ܬܚܡܢܬܐ ܐܦܢ ܕܝܗ ܙܒܢܐ ܕܟܘܪܘܢܐ ܝܠܗ، ܐܢܫ̈ܐ ܪܒܐ ܠܐ ܝܠܗ ܓܡܥܝܐ، ܩܕ ܗܘܐ ܠܘܟ ܐܬܘܬ ܘܗܡܙܡܬ ܒܣ ܕܟܬܒܘܟ ܩܐ ܚܕ ܟܢܘܫܝܐ ܡܢ ܐܢܫ̈ܐ؟ ܒܘܫ ܝܕܥܝ، ܒܘܫ ܡܙܝܕܝ ܚܘܒܐ، ܒܘܫ ܗܘܐ ܠܘܟ ܗܡܙܡܬܐ ܡܢܗܢ ܩܘܪܒܐ. ܪܒܐ ܕܘܙ ܒܥܝܐ ܠܗ، ܝܥܢܝ ܒܥܝܐ ܠܗ ܡܐܟ ܚܕ ܙܝܚܬܐ ܙܥܘܪܬܐ ܘܩܕ ܡܨܢ ܦܠܢ ܟܬܒ̈ܢܐ، ܐܝܢܐ ܐܘ ܡܢܕܝ ܕܝܡܟܠܘܠܐ ܝܠܗ ܟܦܫܝܬܐ ܠܐ ܝܘܚ ܙܒܪܐ ܕܥܒܕܚ ܠܗ ܡܢ ܒܬܪ ܟܘܪܗܢܐ ܕܟܘܪܘܢܐ ܘܕܗܘܝ ܠܗ ܗܘܝܐ. ܐܚܢܢ ܒܚܝܠܐ ܕܐܠܗܐ ܐܝ ܬܦܩܬܐ ܡܢܘܟ، ܪܒܐ ܐܢܫ̈ܐ ܕܠܐ ܝܗܘܘ ܫܡܝܥܐ ܒܣ ܕܗܘ ܟܬܒܘܟ، ܒܣ ܕܗܝ رواية ܕܝܘܟ، ܩܕ ܗܘܐ ܠܗܝ ܡܘܕܥܢܘܝܬܐ ܒܣܐ ܘܡܛܝ ܐܠܗ ܘܗܘܐ ܠܘܟܘܢ ܗܡܙܡܬܐ ܘܦܬܚܝ ܠܘܟ ܪܒܐ ܐܘܪ̈ܚܬܐ ܐܚܪ̈ܢܐ، ܬܪ̈ܥܢܐ ܐܚܪ̈ܢܐ ܩܐ ܡܢܬܝܬܐ ܘܫܪܦܬܐ. ܗܘܝܬ ܒܣܝܡܬܐ ܪܒܐ، ܗܠܒܬ. ܐܢܬ ܗܘܝܬ ܪܒܐ ܒܣܝܡܐ. ܡܢܗܪܘܟ ܩܐܠܢ ܒܣ ܕܐܗܐ ܬܘܢܝܬܐ، ܒܬ ܗܘܐ ܠܢ ܚܕ ܡܢܝܚܬܐ ܟܪܝܬܐ. ܚܙܝܢ̈ܢ ܚܒܝܒ̈ܐ، ܒܬ ܕܥܪܚ ܥܡܘܟܘܢ ܓܗܐ ܐܚܪܬܐ. Varani Smile is the only dental office winning Best Dentist over 5 years in a row in Turlock, California. We make sure each patient feels comfortable and at ease with your choice of aromatherapy and music in the room before you enter, and a champagne welcome. Dr. Varani has over 15 years of general dentistry experience as a family dentist from childhood to the elderly. Though he does every treatment needed for his patients, Dr. Varani is known for his attention to detail and precision in dental implants. He is the only dentist in Northern California that offers not only the traditional implant procedure used everywhere, but also performs same-day implants for patients that qualify and don't want to wait 5 months to heal before receiving permanent crowns. As the first dentist to provide this service, Dr. Varani takes pride in providing nothing but the best for his patients. ܚܙܝܢ̈ܢ ܚܒܝܒ̈ܐ، ܕܥܪܢ ܥܡܘܟܘܢ ܓܗܐ ܐܚܪܬܐ ܥܡ ܬܦܩܬܢ ܡܢ ܡܝܩܪܐ ܝܘܣܦ ܥܒܕܝܫܘܥ. ܒܣܒܪܐ ܝܘܢ ܩܕ ܡܘܪܬܘܢ ܡܢܢ ܚܕ ܥܕܢܐ ܪܒܐ ܒܣܝܡܬܐ ܘܛܝܡܢܬܐ ܘܫܩܠܐ ܝܬܘܢ ܝܘܬܪܢܐ ܡܢ ܗܡܙܡܝܬ̈ܐ ܕܐܪܚܢ ܡܝܩܪܐ. ܗܕܝܐ ܒܬ ܗܘܚ ܥܡ ܦܣܘܩܐ ܐܚܪܝܐ ܓܘ ܬܦܩܬܢ ܕܝܠܗ ܒܘܬ ܡܚܪܐ، ܒܘܬ ܡܫܘܚܝܬ̈ܐ. ܩܕܡ ܕܗܡܙܡܚ ܘܕܐܟܝ ܐܝܬ ܗܘܐ ܠܘܟ ܗܘ ܚܘܒܐ ܘܕܐܟܝ ܐܬܐ ܠܘܟ ܒܓܢܘܟ، ܡܨܬ ܐܡܪܬ ܠܢ ܚܕܐ ܡܫܘܚܬܐ ܩܕܡ ܕܡܫܪܚ؟ ܗܠܒܬ، ܬܡܐ ܒܟܠ ܚܕܘܬܐ. ܡܘܕܝ ܝܠܗ ܫܡܐ ܕܡܫܘܚܬܐ ܕܐܡܪܬ ܠܗ ܩܐܠܢ؟ ܡܫܘܚܬܐ ܩܕܡܝܬܐ ܩܪܚ ܠܗ ܝܠܗ ܬܚܘܬ ܫܡܐ ܕܝܡܐ ܡܢ ܚܡܪܐ. ܝܡܐ ܡܢ ܚܡܪܐ. ܝܐ ܝܡܐ ܡܠܝܬܐ ܡܢ ܫܠܕܐ ܛܪܘܝܐ، ܪܫܡ ܠܟܝ ܚܝܘܬܐ ܓܘܗ ܪ̈ܝܫܐ ܚܪ̈ܝܐ، ܘܐܢ ܡܝ̈ܬܐ ܗܘܝ ܪ̈ܡܐ ܘܩܕܡܝܐ، ܫܒܝܩ ܠܟܝ ܪܝܫܐ ܕܚܢܩܝ، ܘܐܢ ܡܝ̈ܬܐ ܨܚܝܐ. ܘܐܢܐ ܚܕ ܡܢ ܕܐܢ ܚܢܝܩ̈ܐ ܓܘ ܥܘܡܩܐ ܕܫܘܦܪܟܝ، ܦܝܫܐ ܚܝܙܐ ܕܘܓܠܐ ܩܡ ܠܦ̈ܐ ܕܫܪܪܟܝ، ܦܝܫܐ ܚܫܟܐ ܪܘܝܐ ܩܡ ܚܝܠܐ ܕܒܗܪܟܝ، ܟܕ ܗܘܐ ܠܝ ܡܫܝܚܐ ܘܝܗܘܕܐ ܗܘܐ ܠܗ ܚܡܪܟܝ. ܠܐ ܝܘܢ ܚܝܐ ܥܠ ܐܪܥܐ ܘܠܐ ܡܝܬܐ ܬܚܘܬ ܩܒܪܐ، ܐܚܟܝ ܝܘܢ ܓܡܝ ܕܩܐ ܠܦܟܝ ܠܐ ܫܒܪܐ، ܬܘܠܩ ܠܝ ܠܕܗܝ ܐܘܪܚܐ ܕܝܠܗ ܫܡܗ ܣܒܪܐ، ܐܝܟ ܕܗܘ ܒܒܐ ܕܬܠܩ ܐܝܡܢ ܕܬܠܩ ܫܒܪܐ. ܐܝܢܐ ܒܐܬܐ ܝܘܡܐ ܘܦܐܫ ܦܓܪܝ ܫܦܝܚܐ، ܓܘ ܚܕ ܟܣܐ ܕܕܗܒܐ ܩܐ ܪܘܝܐ ܕܒܝܚܐ، ܗܕܟܐ ܦܪܫܢ ܐܢܐ ܡܢ ܕܗܘ ܚܘܒܟܝ ܣܪܝܚܐ، ܐܝܡܢ ܕܦܫܪܢ ܓܘ ܕܗܘ ܢܘܪܐ ܕܦܘܡܗ ܠܒܝܚܐ. ܪܘܚܝ ܐܝܟ ܗܘܓܐ ܕܡܝܐ ܠܫܡܝܐ ܒܐܣܩܐ، ܘܢܚܬܐ ܐܝܟ ܡܛܪܐ ܘܡܢ ܕܗܘ ܚܡܪܟܝ ܒܬ ܬܦܩܐ، ܩܕ ܒܪܝܐ ܓܗܐ ܐܚܪܬܐ ܘܠܐ ܐܙܠܐ ܘܦܪܩܐ، ܩܕ ܬܘܢܝܬܐ ܪܘܝܬܐ ܕܚܘܒܢ ܠܐ ܬܠܩܐ. ܫܘܝܬܝ ܦܝܫܠܗ ܓܕܝܠܐ ܕܠܐ ܡܘܚܒܬܐ ܣܦܝܬܐ، ܘܐܘܡܬܝ ܦܝܫܠܗ ܢܛܘܦܬܐ ܓܘ ܚܕ ܢܗܪܐ ܡܝܬܐ. ܩܡܘܕܝ ܚܕܢ؟ ܩܡܘܕܝ ܚܕܢ ܐܢ ܪܘܚܝ ܠܩܒܪܐ ܕܡܝܬܐ؟ ܘܩܡܘܕܝ ܒܟܢ ܐܢ ܟܣܝ ܡܚܡܪܟܝ ܡܠܝܬܐ؟ ܩܡܘܕܝ ܚܝܢ ܘܚܝܘܬܐ ܠܝܬ ܠܗ ܥܠܬܐ، ܟܕ ܡܢ ܝܘܡܐ ܕܒܪܐ ܠܝ ܕܪܓܘܫܬܝ ܫܡܛܬܐ، ܫܪܓܝ ܝܠܗ ܛܡܝܐ ܘܐܝ ܫܡܫܝ ܕܠܐ ܙܪܩܬܐ، ܟܕ ܐܢܬ ܗܘܐ ܠܟܝ ܟܪܝܐ ܘܐܢܐ ܐܝܠܢܬܐ. ܚܝܐ ܐܗܐ ܩܢܝܘܟ، ܒܣܡܐ ܓܢܘܟ، ܪܒܐ ܒܣܡܬܐ ܗܘܐ. ܗܡܙܡܚ ܒܣ ܕܡܚܪܐ، ܕܐܟܝ ܝܕܥ ܠܘܟ ܐܝܬܠܘܟ ܐܘ ܚܘܒܐ، ܐܗܐ ܡܘܗܒܬܐ. ܩܐ ܟܬܒܬܐ ܡܨܚ ܟܬܒܚ ܫܩܠܚ ܬܚܡܢܝܬ̈ܐ، ܐܝܢܐ ܩܕ ܡܠܚܡܚ ܚܒܪ̈ܢܐ، ܐܢܐ ܕܝ ܪܒܐ ܬܚܡܢܝܬ̈ܐ ܐܝܬܠܝ، ܪܒܐ ܡܚܒܢ ܟܬܒܬܐ، ܐܢܐ ܦܪܨܘܦܐܝܬ، ܐܝܢܐ ܕܐܟܝ ܡܠܚܡܢ ܐܢܝ ܚܒܪ̈ܢܐ، ܥܒܕܢ ܡܫܘܚܬܐ، ܩܐ ܗܘܝܐ ܠܚܡܬܐ، ܗܘܝܐ ܠܗ ܫܘܪܝܐ، ܗܘܝܐ ܠܗ ܚܘܬܡܐ، ܗܘܝܐ ܠܗ ܚܕ ܡܥܢܝܐ. ܐܢܬ ܕܐܟܝ ܝܕܥ ܠܘܟ ܓܢܘܟ ܐܝܬܠܘܟ ܐܗܐ ܡܘܗܒܬܐ؟ ܐܡܝܢܐܝܬ ܟܠ ܥܕܢܐ ܝܘܢ ܒܩܘܪܐ ܓܢܝ ܐܢ ܒܪܢܫܐ ܒܪܐ ܡܚܘܪܐ ܝܢ ܚܪܬܐ ܦܐܫ ܡܚܘܪܐ. ܚܫܒܢ ܬܪܘܝ. ܐܝܢܐ ܣܗܡܐ ܙܘܕܐ ܕܐܢܫ̈ܐ ܒܪܝ ܡܚܘܪܐ. ܝܠܗ ܚܕ ܪܓܫܬܐ ܕܠܐ ܐܬܝܐ ܠܡܦܫܘܩܐ. ܝܠܗ ܚܕ ܡܢܕܝ، ܚܕ ܚܝܠܐ ܝܫܒܩ ܠܗ ܐܝܕܐ ܩܕ ܓܘܓܐ ܘܕܒܩܐ ܩܠܡܐ ܘܟܬܒܐ ܚܕ ܡܢܕܝ. ܐܝܢܐ ܠܐ ܝܠܗ ܡܥܢܝܐ ܕܝܗ ܝܠܗ ܐܚܟܝ ܗܕܟܐ، ܐܝܢܐ ܣܢܝܩܬܐ ܝܠܗ ܦܘܠܚܢܐ، ܣܢܝܩܬܐ ܝܠܗ ܝܠܦܬܐ، ܣܢܝܩܬܐ ܝܠܗ ܠܐ ܫܡܥܐ، ܐܝܢܐ ܡܨܝܘܬܐ. ܝܥܢܝ ܫܡܥܐ ܒܡܬܒܬܐ ܕܒܠܐ. ܓܪܓ ܐܢܫܐ ܡܨܝܬ ܠܡܫܘܚܝܬ̈ܐ ܕܩܡ ܡܢܗ، ܠܟܬܒ̈ܐ ܕܩܡ ܡܢܗ، ܩܕ ܡܨܐ ܡܛܐ ܠܕܗܘ ܕܪܓܐ. ܐܢܐ ܩܝܡܢ ܓܘ ܚܕ ܐܬܝܪܐ ܐܘ ܓܘ ܚܕ atmosphere ܝܗܘܐ ܟܠܗ ܟܬܒ̈ܐ. ܘܐܘ ܩܕܡܝܐ ܐܘ ܕܝܗܘܐ ܗܘܝܐ ܩܘܪܒܐ ܡܢܝ ܝܗܘܐ ܒܒܝ، ܕܚܙܢ ܗܘܐ ܠܝ ܝܗܘܐ ܟܬܒܐ، ܝܥܢܝ ܠܐ ܝܗܘܐ ܐܚܟܝ ܟܬܝܒܐ ܬܘܢܝܐ، ܐܝܬܠܗ ܡܫܘܚܝܬ̈ܐ. ܩܐ ܒܘܬ ܗܕܟ ܚܙܐ ܠܝ ܩܡ ܥܝܢܝ ܘܪܒܐ ܩܘܪܒܐ ܡܢܝ. ܘܗܠ ܓܕ، ܐܚܪܢܐ ܠܐ ܗܠ ܓܕ، ܐܚܪܢܐ ܡܢ ܙܥܘܪܘܬܐ ܡܐܟ ܕܡܘܬܚܪܐ ܗܘܐ ܠܝ ܡܝܩܪܐ ܫܒܠܐ، ܩܝܡܚ ܡܚܕܕܐ ܘܝܠܦܚ ܡܚܕܕܐ. ܝܥܢܝ ܗܘܝܬܐ ܝܠܗ ܝܠܦܚ ܗܘܐ ܡܚܕܕܐ، ܚܕ ܝܠܦ ܗܘܐ ܡܢ ܕܗܘ ܐܚܪܢܐ ܘܝܠܦܚ ܗܘܐ ܡܢ ܐܚܪܢܐ، ܘܩܝܡܚ ܗܘܐ ܡܚܕܕܐ ܒܐܝܐ ܐܘܪܚܐ ܕܡܫܘܚܬܐ. ܝܥܢܝ ܐܢܐ ܟܬܒܢ ܡܫܘܚܬܐ ܡܫܡܥܢ ܗܘܐ ܠܗ ܩܐܠܗ، ܟܬܒ ܗܘܐ ܡܫܘܚܬܐ ܡܫܡܥ ܗܘܐ ܠܗ ܩܐܠܝ. ܗܠ ܓܕ ܐܚܪܢܐ ܓܘܪܘܣ ܠܢ ܘܗܘ ܡܛܐ ܠܗ ܠܕܗܘ، ܕܗܝ ܫܘܝܘܬܐ ܕܝܠܗ ܡܛܝܐ ܒܗ ܓܘ ܟܬܒܬܐ ܗܠܒܬ ܪܡܬܐ، ܘܐܦ ܐܢܐ ܠܕܗܝ ܫܘܝܘܬܐ ܕܐܢܐ ܡܛܝܐ ܒܗ ܕܝܗ ܓܘ ܡܫܘܚܬܐ. ܐܝܢܐ ܝܠܗ ܚܕܐ ܩܕܚܬܐ، ܚܕܐ ܩܕܚܬܐ ܝܠܗ، ܠܐ ܝܕܥܬ ܐܝܡܢ ܒܩܕܚܐ، ܐܝܢܐ ܐܝܓܗ ܕܩܕܚܐ ܠܫ ܐܬܝܐ ܠܫܡܥܐ ܐܚܪܢܐ ܦܪܩܐ ܝܠܗ. ܐܢܬ ܗܘܡܙܡ ܠܘܟ ܒܣ ܕܒܒܘܟ. ܟܠ ܒܒܐ ܡܚܒ. ܣܒܒ ܐܚܢܢ ܝܘܚ ܓܘ ܚܕ ܟܢܘܫܬܐ ܠܐ ܗܡܙܡܚ، ܠܐ ܐܡܪܚ ܪ̈ܓܫܝܬܢ ܩܐ ܚܕܕܐ. ܡܢ ܕܗܘ ܚܘܪܙܐ ܐܝܬܠܘܟ ܚܕ ܦܘܪܣܬ ܩܕ ܡܨܬ ܐܡܪܬ ܚܕ ܡܢܕܝ ܩܐ ܒܒܘܟ، ܡܘ ܒܐܡܪܬ ܠܗ، ܕܐܟܝ ܚܙܬ ܠܗ، ܐܝܡܢ ܕܗܘܬ ܝܗܘܐ ܟܬܒܐ، ܝܢ ܕܐܟܝ ܚܙܬ ܠܗ ܓܢܘܟ ܕܝܘܬ ܫܩܝܠܐ ܐܗܐ ܫܡܐ ܕܐܗܐ ܦܪܨܘܦܐ، ܡܘ ܒܐܡܪܬ؟ ܒܥܝܢ ܐܡܪܢ ܪܒܢ ܓܕܝܐ ܘܡܛܪܘܣܐ ܗܘܬ ܒܣܝܡܐ ܪܒܐ، ܝܥܢܝ ܒܠܟܐ ܚܫܒܬ ܠܝܬ ܡܘܩܪܒܐ ܪܒܐ ܡܢܕܝܢ̈ܐ، ܐܝܢܐ ܐܢܬ ܡܘܩܪܒܬ ܡܢܕܝܢ̈ܐ ܠܐ ܐܬܝ ܐܦ ܠܡܦܫܘܩܐ، ܝܥܢܝ ܗܠܒܬ. ܗܘܐ ܡܢ ܕܘܙ ܒܣܝܡܐ ܪܒܐ ܘܪܒܢ ܕܝܢܢܐ. ܐܚܢܢ ܟܡܐ ܕܦܝܫܚ ܓܘܪܐ ܕܝܢܢܐ. ܗܠܒܬ، ܗܠܒܬ، ܗܠܒܬ. ܪܒܐ ܐܝܬܠܝ ܐܝܩܪܐ ܐܦܢ ܠܐ ܝܕܥܢ ܦܪܨܘܦܐܝܬ، ܒܣ ܝܠܗ ܡܘܩܝܡܐ ܚܕ ܒܪܘܢܐ، ܩܐ ܗܕܟܐ ܐܝܬܠܗ ܚܘܒܐ ܩܐ ܐܘܡܬܗ، ܩܐ ܠܫܢܗ، ܬܟܠܗ ܐܗܐ ܕܪܓܘܫܬܐ ܕܩܝܡܐ ܓܘܗ ܪܒܐ، ܗܘܝ ܩܝܡܐ ܓܘܗ ܒܗܘ ܚܘܒܐ. ܡܪܝܐ ܢܛܪܘܟ ܐܢܬ ܘܒܢܝ̈ ܒܝܬܘܬܘܟ ܘܟܠ ܚܕ ܕܝܠܗ ܡܟ ܕܝܘܟ. ܒܣܡܬܐ ܪܒܐ، ܐܝܩܪܐ ܩܐܠܝ. ܒܣܝܡܐ. ܕܪܚ ܠܡܚܪܐ ܚܕ ܓܗܐ ܐܚܪܬܐ. ܐܢܬ ܡܘ ܒܘܫ ܡܚܒܬ ܟܬܒܬ؟ ܡܘ style ܒܘܫ ܡܚܒܬ ܟܬܒܬ؟ ܡܚܪܐ ܐܢܐ ܫܘܪܝܢ ܒܟܝܠܐ ܘܩܦܝܬܐ. ܗܠ ܓܕ ܪܒܐ ܙܚܡܬ ܝܠܗ، ܕܐܟܝ ܡܠܚܡܬ ܠܗ؟ ܒܥܝܐ ܝܠܗ ܩܪܝܢܐ؟ ܗܐ، ܬܪܘܨܐ ܒܥܝܐ ܝܠܗ ܩܪܝܢܐ. ܝܥܢܝ ܟܝܠܐ ܘܩܦܝܬܐ ܒܘܫ ܙܘܕܐ ܓܢܝܐ ܝܠܗ ܠܐܢܫܐ ܟܡܐ ܝܠܗ ܡܨܝܢܐ ܓܘ ܠܫܢܐ. ܣܒܒ ܗܕܟ ܟܡܐ ܕܝܕܥ ܐܢܫܐ ܚܒܪ̈ܢܐ ܒܘܬ، ܓܘ ܠܫܢܐ ܒܘܫ ܡܨܐ ܡܟܦܫ ܩܦܝܬܐ ܓܠܕܐ. ܘܟܡܐ ܕܐܢܫܐ ܝܕܥ ܕܐܟܝ ܝܠܗ ܡܡܠܝܢܘܬܐ ܓܘܓܐ، ܕܐܟܝ ܐܢܫܐ ܟܬܒ ܠܗ ܙܘܥܐ ܘܡܢܕܝ، ܗܠܒܬ ܒܘܫ ܒܝܕܥ ܟܝܠܐ ܕܐܟܝ ܒܓܘܓ. ܘܗܕܟܐ ܝܘܚ. ܐܝܢܐ ܫܘܪܝܐ ܝܗܘܐ ܟܝܠܐ ܘܩܦܝܬܐ، ܗܠ ܓܕ ܡܛܐ ܠܝ ܠܚܕ ܫܘܝܘܬܐ ܘܦܝܫ ܠܝ ܚܘܪܪܐ ܡܢ ܩܘܕܐ ܕܟܝܠܐ ܘܩܦܝܬܐ، ܘܡܫܘܪܐ ܠܝ ܟܬܒܐ ܚܐܪܐ. ܡܛܐ ܠܝ ܟܬܒܐ ܚܐܪܐ، ܗܕܝܐ ܐܝܬܠܝ ܚܕܐ ܡܫܘܚܬܐ ܝܠܗ، ܘܗܠ ܗܕܝܐ ܠܐ ܝܠܗ ܡܢܝ ܥܠܬܐ ܕܦܫܡܬܐ. ܐܝܢܐ ܗܠ ܗܕܝܐ ܐܝ ܝܠܗ، ܘܒܬܪ ܗܕܝܐ ܗܘܢ ܟܡܐ ܕܢ ܓܪܘܒܐ ܟܬܒܐ ܓܢܝܢ ܚܕܐ ܓܗܐ ܐܚܪܬܐ ܠܚܐܪܐ. ܒܣܡܐ ܓܢܘܟ. ܐܢܝ ܐܝܬܠܘܟ ܐܘ ܡܚܘܪܐ ܕܝܠܗ ܚܕ ܡܬܠܐ، ܚܕ مثل أعلى ܩܐܠܘܟ، ܟܐ ܡܚܒܬ ܪܒܐ ܫܡܥܬ ܠܗ، ܐܢ ܝܠܗ ܕܝܢ، ܐܢ ܝܠܗ ܕܢܘܟܪ̈ܝܐ؟ ܓܘ ܡܚܪܐ ܒܕܘܙܘܬܐ، ܝܥܢܝ، ܐܘ ܩܕܡܝܐ ܕܚܪܫܐ ܓܕ ܐܡܪܚ، ܕܚܪܫܐ ܐܘ ܩܕܡܝܐ ܕܐܬܐ ܠܗ ܠܒܠܝ، ܘܕܣܢܝܩܐ ܠܡܕܟܘܪܐ ܫܡܗ ܝܠܗ ܡܝܩܪܐ ܝܘܡܪ ܫܠܝܡܘܢ. ܝܘܡܪ ܫܠܝܡܘܢ ܗܘܝܐ ܝܠܗ ܩܐܠܝ ܘܐܦ ܩܐ ܐܚܘܢܐ ܫܒܠܐ ܡܠܦܢܐ. ܝܥܢܝ ܩܝܡܚ ܚܘ ܐܝܕܐ ܕܝܗ، ܡܨܚ ܐܡܪܚ، ܝܥܢܝ. ܕܐܟܝ ܡܠܦ ܠܘܟܘܢ، ܕܐܟܝ ܝܗܒ ܠܘܟܘܢ ܢܨܝܚܬܐ؟ ܡܠܦܬܐ ܕܝܗ ܝܗܘܐ ܒܬܪܝ ܣܗܡ̈ܐ. ܚܕ ܣܗܡܐ ܝܗܘܐ ܐܝܓܗ ܕܡܫܡܥ ܗܘܐ ܠܢ ܡܫܘܚܝܬ̈ܐ ܕܝܗ، ܘܐܘ ܣܗܡܐ ܐܚܪܢܐ ܝܗܘܐ ܕܗܘ، ܝܥܢܝ، ܒܘܫ ܓܘܪܐ ܡܢܢ ܘܐܚܢܝ ܬܪܝ ܝܠ̈ܐ ܙܥܘܪ̈ܐ ܦܫܝܛ̈ܐ ܘܚܫܘ ܡܢܕܝ ܠܐ ܝܕܥܝ ܥܒܕܚ، ܐܝܢܐ ܐܝܡܢ ܕܝܬܒ ܗܘܐ ܠܗ ܗܘܢ ܕܝܗ ܡܢܢ ܘܝܬܒ ܗܘܐ ܡܠܘܦܐ ܠܢ. ܝܥܢܝ ܐܘܐ ܡܢܕܝ ܣܢܝܩܐ ܝܠܗ ܡܟܝܟܘܬܐ ܘܣܢܝܩܐ ܝܠܗ ܚܘܒܐ. ܡܢܕܝ ܕܩܡ ܡܚܙܐ ܠܗ ܩܐܠܢ، ܗܐ ܐܡܘܪ ܡܫܘܚܬܘܟ، ܫܡܥܢ ܡܫܘܚܬܘܟ، ܗܕܟܐ ܥܒܕ، ܗܕܟܐ ܬܓܒܪ، ܘܠܐ ܝܗܘܐ ܡܢ ܕܐܢ ܐܢܫ̈ܐ ܕܝܕܥܝ ܗܘܐ ܡܫܦܪܢ ܗܘܐ، ܝܥܢܝ. ܐܢܐ ܝܕܥܢ ܦܪܨܘܦܐܝܬ ܝܠܗ ܚܕ ܐܚܘܢܐ ܥܙܝܙܐ، ܚܘܒܝ ܩܪܝ ܩܐܠܝ ܕܝܗ. ܝܥܢܝ ܠܐ ܝܗܘܐ ܡܢ ܕܐܢ ܡܫܦܪܢ ܗܘܐ، ܗܐ ܒܣ ܡܓܢܘܟ ܡܫܘܚܬܘܟ ܐܚܘܬܐ ܟܘ ܓܠܐ ܥܡܪܐ ܗܕܟܐ. ܠܐ، ܬܓܒܪ ܦܠܢ ܕܘܟܐ، ܡܕܪܣ ܦܠܢ ܡܢܕܝ، ܐܝܐ ܗܠܐ ܝܠܗ ܪܒܐ ܚܝܠܢܬܐ، ܗܕܟܐ ܗܕܟܐ، ܐܚܪܢܐ ܐܢܫܐ ܗܕܟܐ ܒܠܝܦ. ܐܝܢܐ ܡܢ ܒܣ ܡܓܢܘܟ ܠܐ ܝܠܝܦ ܒܪܢܫܐ. ܘܡܢ ܕܝܗ ܢܝܚܐ ܒܢܝܚܐ ܩܝܡܚ، ܘܚܕ ܐܚܪܢܐ ܩܡ ܕܩܪܚ ܗܘܐ ܫܡܐ ܕܝܗ ܩܕܡ ܥܕܢܐ ܝܗܘܐ ܐܫܘܪ ܒܝܬ ܣܪܓܝܣ. ܐܫܘܪ ܒܝܬ ܣܪܓܝܣ ܠܐ ܝܠܗ ܪܒܐ ܡܦܘܠܛܐ ܡܫܘܚܬܐ ܒܓܢܗ، ܝܥܢܝ ܐܝܟ، ܐܝܢܐ ܡܫܘܚܝܬ̈ܐ ܕܝܗ ܣܗܡܐ ܙܘܕܐ ܡܢܗ ܝܠܗ ܙܡܝܪ̈ܐ. ܐܝܢܐ ܡܫܘܚܝܬ̈ܐ ܙܡܝܪ̈ܐ ܕܐܫܘܪ ܒܝܬ ܣܪܓܝܣ ܡܘܠܦܐ ܝܠܗ ܩܐܠܝ ܚܕ ܡܠܦܬܐ ܕܠܢܘܫܐ ܗܘܐ ܒܠܟܐ ܚܕ ܡܚܘܪܐ، ܐܪܒܥܐ ܚܡܫܐ ܡܚܘܪ̈ܐ ܡܚܕܕܐ ܝܬܝܒ̈ܐ ܘܡܠܦܝ ܗܘܐ ܠܗ، ܡܨܝ ܡܠܦܝ ܗܘܐ ܠܗ ܡܢܕܝ. ܐܫܘܪ ܒܝܬ ܣܪܓܝܣ، ܟܠܗ ܣܦܪܘܬܐ ܕܝܢ ܚܕܬܐ ܕܪܝܬܐ ܡܢ ܟܠܗ، ܝܥܢܝ، ܓܘܢܐܝܬ، ܐܫܘܪ ܒܝܬ ܣܪܓܝܣ ܐܝܬ ܠܗ ܚܕ ܪܢܓܐ ܕܓܢܗ ܕܝܗ، ܐܝܬ ܠܗ ܚܕ ܫܒܝܠܐ ܕܓܢܗ ܕܝܗ، ܠܐ ܕܡܐ ܠܐܦ ܚܕ. ܝܠܗ، ܝܥܢܝ، ܐܢܫܐ ܐܝܓܗ ܕܫܡܥ ܠܗ ܚܒܪ̈ܢܐ ܘܡܥܡܩ ܓܘܗ ܕܝܗ ܘܥܒܪ ܒܥܘܡܩܐ ܓܘܗ، ܝܠܗ ܚܕ ܕܘܟܬܐ ܐܚܪܬܐ، ܝܠܗ ܚܕ ܡܢܕܝ، ܝܥܢܝ، ܐܝܬ ܠܗ ܚܕ ܟܟܪܐ، ܒܨܘܪܐ ܐܢܫܐ ܒܚܙܐ ܡܚܘܬܐ ܕܝܗ ܒܕܘܙܘܬܐ، ܝܥܢܝ. ܘܐܝܬ ܒܨܘܪ̈ܐ ܡܕܫܡܥܝ ܙܡܪ̈ܝܬܐ ܘܡܫܡܥܝ ܠܚܒܪ̈ܢܐ. ܝܥܢܝ ܐܝܬ ܪܒܐ ܬܘ ܫܡܥܝ ܠܗ ܙܡܪܬܐ، ܝܢ ܒܚܝܪܝ ܒكليب، ܝܢ ܐܝܟ ܕܝܠܗ ܡܫܡܘܥܐ ܠܡܘܣܝܩܐ. ܐܢܐ ܚܕ ܐܢܫܐ ܪܒܐ ܡܚܒܢ ܩܐ ܚܒܪ̈ܢܐ، ܪܒܐ ܡܫܡܥܢ، ܘܟܠ ܚܒܪܐ ܫܩܠܬ ܠܗ ܐܝܬ ܠܗ ܚܕ ܡܥܢܝܐ. ܐܝܡܢ ܕܚܙܬ ܙܡܪ̈ܝܬܐ ܕܝܢ ܐܚܢܢ ܒܚܒܪ̈ܢܐ ܕܝܗ، ܝܠܗ ܗܡܙܡܚ ܟܡܘܣܝܩܐ، ܟܚܒܪ̈ܢܐ، ܣܒܒ ܐܚܢܢ ܗܡܙܘܡܚ ܡܢܘܟ ܐܝܟ ܚܕ ܟܬܒܐ، ܐܝܟ ܚܕ ܡܚܘܪܐ. ܟܡܐ ܚܒܪ̈ܢܐ ܕܝܢ ܝܠܗ ܒܣܝܡ̈ܐ، ܟܡܐ ܝܠܗ ܡܪܐ ܢܝܫܐ، ܟܡܐ ܝܠܗ ܐܢ ܕܝܠܗ ܒܝܢ ܣܛܪ̈ܐ، ܒܘܫ ܪܒܐ ܝܠܗ ܡܢ ܕܝܠܗ ܡܪܐ ܠܗ. ܪܒܐ. ܩܡܘ ܐܚܢܢ ܠܐ ܝܠܗ ܡܛܝܐ ܟܘ ܫܘܦܐ، ܠܐ ܝܠܗ ܡܛܝܐ، ܠܐ ܝܠܗ ܕܝܠܗ ܪܒܐ ܒܘ ܗܣܬܝܢ، ܩܡܘ؟ ܝܥܢܝ ܒܕܘܙܘܬܐ، ܗܐ ܘܠܐ، ܝܥܢܝ ܐܢܐ ܠܐ ܒܥܝܢ ܡܟܝܡܢܗ. ܠܐ، ܐܝܬܠܢ ܙܡܪ̈ܐ ܗܕܝܐ ܥܠܝܡ̈ܐ، ܚܒܪ̈ܢܐ ܪܒܐ ܒܣܝܡ̈ܐ. ܕܐܟܝ، ܝܥܢܝ ܪܒܐ ܪܒܐ ܒܣܝܡ̈ܐ، ܠܐ ܝܠܗ ܐܚܟܝ ܐܢ ܓܘܪ̈ܢܐ. ܝܥܢܝ ܐܢ ܝܕܝܥ̈ܐ ܐܝܟ ܐܫܘܪ ܒܝܬ ܣܪܓܝܣ، ܝܘܢ ܐܓܣܝ ܘܣܪܓܘܢ ܓܒܪܝܐܝܠ ܘܐܢ، ܐܝܬܠܢ ܐܦ ܐܢ ܝܘܒܠ̈ܐ ܕܐܝܬ ܒܬܪ ܡܢܗ، ܠܐ، ܐܝܬܠܢ ܙܡܪ̈ܐ، ܐܝܓܗ ܕܐܢܫܐ ܕܝܠܗ ܫܡܥܐ ܝܠܗ ܙܡܪܬܐ، ܗܘܠܗ ܪܓܫܐ، ܗܘܠܗ ܓܘܒܝܐ، ܗܘܠܗ ܕܝܗ ܓܒܐ، ܠܐ ܝܠܗ ܫܩܝܠܐ ܗܕܟܐ. ܗܐ، ܐܢܐ ܐܡܪܢ ܗܘܠܗ ܕܝܗ، ܗܐ. ܝܥܢܝ ܐܝܬܠܢ ܚܒܪ̈ܢܐ ܒܣܝܡ̈ܐ، ܩܡܘ ܠܐ ܝܠܗ ܡܛܝܐ ܩܐ ܐܢܫ̈ܐ؟ ܗܐ، ܡܘܟܠܝܬܐ ܝܠܗ ܠܟܢܘܫܝܐ ܕܝܢ. ܟܢܘܫܝܐ ܕܝܢ ܒܨܘܪܐ، ܝܥܢܝ ܡܢܝܢܐ ܒܨܘܪܐ ܐܘ ܕܒܣܡܐ ܠܗ ܡܨܝܬ، ܡܐܟ ܕܝܘܚ ܒܐܡܪܐ، ܐܚܢܝ ܝܫܡܥܚ، ܠܐ ܝܘܚ ܡܨܝܘܬܐ. ܝܫܡܥܚ ܩܕ ܡܨܚ ܪܩܕܚ. ܐܝܢܐ ܡܨܝܘܬܐ ܝܠܗ ܚܕ ܡܢܕܝ ܒܘܫ ܓܘܪܐ، ܝܠܗ ܐܝܓܗ ܕܡܬܢ ܒܠܐ ܘܓܘ ܫܡܥܬܝ. ܡܢ ܗܕܟ ܕܝܠܗ ܚܕܟܝ. ܝܥܢܝ ܐܘ ܡܢܕܝ ܝܠܗ ܡܦܫܡܢܐ ܪܒܐ. ܘܐܝܢܐ ܘܗܪ ܚܕ ܓܒܐ ܐܚܪܢܐ ܐܝܬܠܢ ܙܡܪ̈ܐ ܐܚܪ̈ܢܐ ܝܠܗ ܐܚܟܝ ܒܣ ܝܛܝ ܚܒܪ̈ܢܐ ܩܕ ܒܪ إيقاع. ܒܪ إيقاع، ܠܚܡܐ ܡܢ ܢܘܓܕܐ، ܡܢ إيقاع. ܗܘܠܗ ܠܚܡܐ، ܗܐ، ܐܘܐ ܡܢܕܝ ܚܕܬܐ ܝܠܗ ܗܕܝܐ ܒܙܡܪܚ ܒܘܬ ܕܝܗ، ܘܩܕ ܐܢܫ̈ܐ ܒܥܝ ܠܗ ܡܚܒܝ ܠܗ ܘܪܩܕܝ ܘܚܡܠܝ ܘܠܐ ܝܕܥ ܡܘ. ܐܝܢܐ ܐܢܝ ܠܐ ܝܕܥܝ ܐܝܐ ܐܢ ܗܘܝܐ ܡܫܘܚܬܐ ܗܘܝܐ ܙܡܪܬܐ ܗܘܝܐ ܐܢ ܡܘܕ ܗܘܝܐ، ܚܕ ܪܫܐ ܒܡܝܬܐ، ܠܐ ܚܝܐ. ܐܡܢܐ ܝܠܗ ܐܘ ܕܦܐܫ ܒܕܪܐ ܘܠܐ ܡܝܬ، ܗܘ ܝܠܗ ܐܡܢܐ. ܐܘ ܕܒܪܐ ܘܒܬܪ ܚܕ ܫܢܬܐ ܝܢ ܬܪܝ ܫܢ̈ܐ ܡܝܬ، ܐܘܐ ܠܐ ܝܠܗ ܐܡܢܐ. ܐܢܐ ܗܕܟܐ ܟܐ ܝܠܢ ܐܡܢܐ. ܐܘܐ ܗܝܟ ܕܐܟܝ ܠܐ ܝܠܗ ܐܡܢܐ، ܗܘܝܐ ܙܡܪܬܐ ܐܢ ܡܘܕ ܗܘܝܐ. Okay، ܐܝ ܥܕܢܐ ܡܚܒܝ ܠܗ ܐܢܫ̈ܐ. ܪܒܐ ܕܘܣ ܝܠܗ. ܗܐ، ܘܒܥܝ ܠܗ ܘܠܐ ܝܕܥ ܡܘ، ܚܪܬܐ ܛܪܦ ܡܝܬ ܠܗ، ܢܫܝ ܠܗ. ܗܕܟܐ، ܙܝܠ ܠܗ. ܐܝܢܐ ܠܐ، ܚܙܚ، ܐܢܐ ܗܠ ܗܕܝܐ ܝܬܒܚ ܫܡܥܐ ܠܗ ܙܡܪܬܐ ܕܣܪܓܘܢ ܓܒܪܝܐܝܠ، ܐܕܝܠܗ ܒܫܒܥܝ̈ܐ. ܝܥܢܝ ܡܘ، ܝܥܢܝ ܡܢ ܬܪܘܨܐ ܐܘ ܐܢܫܐ ܥܒܝܕܐ ܝܠܗ ܐܡܢܐ. ܠܐ ܝܠܗ ܗܕܟ. ܘܝܥܢܝ ܘܣܛܪ ܐܚܪܢܐ، ܘܫܪܟܐ ܐܚܪܢܐ ܘܐܚܪܢܐ. ܓܪܐ ܕܝܘܟ ܐܝܟ ܟܬܒܐ، ܓܪܐ ܕܝܢ ܐܝܟ ܝܘܕܥܐ، ܓܪܐ ܐܝܬܢ ܪܒܐ ܩܠ̈ܐ ܒܣܝܡ̈ܐ، ܐܝܬܢ ܪܒܐ ܙܡܪ̈ܐ ܒܥܝ ܙܡܪܝ. ܡܘܕܝ ܝܠܗ ܓܪܐ ܕܝܢ ܐܚܢܢ ܩܕ ܡܨܚ ܡܛܚ ܠܫܘܦܐ ܕܙܡܪܬܐ ܕܐܟܝ ܕܝܬ ܒܐܡܪܐ ܩܕ ܦܝܫܐ ܚܝܐ ܠܐ ܡܝܬܐ؟ ܡܘܕܝ ܝܠܗ ܓܪܐ؟ ܓܪܐ ܕܝܘܕܥܐ ܘܓܪܐ ܕܐܡܢ̈ܐ ܐܚܪ̈ܢܐ، ܐܘ ܡܢܕܝ ܒܘܫ ܐܢܢܩܝܐ ܓܘܗ ܝܠܗ ܫܘܬܦܬܐ ܡܚܕܕܐ، ܦܠܚܬܐ ܡܚܕܕܐ ܩܕ ܦܠܛܬ ܚܕ ܫܘܠܐ ܗܘܐ ܡܪܐ ܛܝܡܐ. ܐܚܪܢܐ ܡܢ ܓܒܐ ܕܝܘܕܥܐ ܝܠܗ ܣܢܕܬܝܗܝ ܘܦܠܛܬܝܗܝ ܩܡ ܟܢܫܐ ܩܕ ܐܢܫܐ ܝܕܥ ܠܗ. ܡܢ ܓܒܐ ܐܚܪܢܐ ܐܝܬܠܗ ܕܟܬܒ̈ܐ ܘܕܙܡܪ̈ܐ ܘܕܡܢܕܝ، ܝܠܗ ܦܠܚܬܐ ܡܚܕܕܐ ܒܚܕ ܗܘܝܐ ܗܪܡܘܢܝܐ. ܐܝܟ ܕܐܡܪܚ ܗܘܝܐ ܚܕ harmony. ܐܝܐ harmony ܐܝܓܗ ܕܦܠܚܝ ܗܘܝܐ ܒܝܢܬܐ ܐܝܓܗ ܕܦܠܚܝ. ܝܥܢܝ ܡܚܕܕܐ ܫܒܘܩ ܣܙܓܪܝ ܡܘ ܒܥܝ ܡܘ ܠܐ ܒܥܝ. ܡܢ ܐܝ ܥܕܢܐ ܦܠܛ ܚܕ ܫܘܠܐ ܪܒܐ ܫܦܝܪܐ. ܐܘܐ ܝܠܗ ܗܘ ܡܢܕܝ ܒܘܫ ܐܢܢܩܝܐ. ܘܓܪܓ ܠܐ ܦܝܫܝ ܗܪ ܡܪܐ، ܠܐ ܡܘ ܐܢܫ̈ܐ ܕܝܢ ܗܪ ܠܐ ܡܚܘܒܐ ܪܩܕܐ ܘܠܐ ܝܕܥ ܡܘ، ܐܚܢܢ ܗܪ ܗܕܟܐ ܒܥܒܕܚ. ܠܐ، ܡܘ ܐܬ ܝܘܬ ܡܚܪܘܒܐ. ܐܬ ܝܘܬ ܡܚܪܘܒܐ. ܠܐ ܚܫܒܐ ܐܢܫ̈ܐ ܕܝܢ ܪܒܐ ܡܚܒܝ. ܕܐܟܝ ܕܐܡܪܘܟ ܐܬ ܝܢ ܠܐ ܚܫܝܒܐ ܟܬܒܝ. ܠܐ، ܠܐ. ܠܐ، ܠܐ. ܦܐ ܐܚܢܝ ܗܘܐ ܠܢ ܚܕ ܬܚܡܢܬܐ ܐܘܚ ܥܒܕ ܠܗ ܓܘܢܝܐ، ܝܥܢܝ ܠܐ، ܟܠܗ ܐܢܫ̈ܐ ܕܝܢ ܗܕܟܐ. ܠܐ، ܐܝܬܠܢ ܚܪܒܐ، ܐܝܬܠܢ ܨܦܝܝ. ܠܐ، ܠܐ ܗܕܟ. ܩܐ ܒܘܬ ܗܕܟ ܐܢܐ ܠܐ ܐܙܠܢ ܓܢܢ ܩܐ ܕܗܘ ܚܪܒܐ. ܐܢ ܟܠܗ ܙܡܪ̈ܐ ܙܡܪܝ ܪܒܐ ܨܦܝܝ، ܘܐܢ ܟܠܗ ܟܬܒ̈ܐ ܟܬܒܝ ܪܒܐ ܨܦܝܝ، ܛܝܡܐ ܘܡܨܝܬܐ ܕܟܢܘܫܝܐ ܕܝܢ ܘܒܢܝ̈ ܐܘܡܬܢ، ܫܘܝܬܐ ܕܝܗ ܒܐܣܩܐ. ܒܥܝ ܠܐ ܒܥܝ ܒܐܣܩܐ، ܣܒܒ ܐܘ ܠܕܝܢܝ ܒܫܡܥ، ܠܐ ܐܘ ܐܝܓܗ ܕܒܥܝ ܫܡܥ ܙܥܘܪܐ ܠܐ ܗܪ ܐܠܢ ܒܫܡܥ. ܐܢ ܐܢܐ ܗܘܢ ܒܠܒܘܛܐ، ܠܐ ܝܠܗ ܓܢܗܐ ܕܐܘܡܬܐ، ܒܢܝ̈ ܐܘܡܬܐ، ܠܐ ܝܠܗ ܗܕܟ. ܩܡ ܕܫܡܥܚ ܚܕ ܫܘܚܬܐ ܐܚܪܬܐ ܡܢܘܟ، ܒܥܝܢ ܒܣ ܡܒܩܪܢܘܟ ܚܕ ܒܘܩܪܐ ܩܐ ܚܕ ܢܘܩܙܐ ܩܐ ܗܡܙܡܬܘܟ، ܐܢ ܚܕ ܦܠܘܛܐ ܝܠܗ ܙܡܪܬܐ، ܘܠܐ ܝܠܗ ܚܒܪܢܐ ܘܠܚܝܡܐ، ܘܠܐ ܝܠܗ ܒܣܝܡܐ، ܘܠܐ ܐܠܢ ܐܚܢܢ ܐܡܪܚ ܠܗ، ܡܠܦܚ ܠܗ، ܗܘ ܡܢܕܝ ܠܐ ܝܠܗ ܕܘܙ، ܩܒܠܝ ܙܡܪ̈ܐ ܕܝܢ ܗܘ ܡܢܕܝ؟ ܐܚܪܢܐ، ܙܡܪܐ ܗܘܐ ܝܢ ܠܐ ܙܡܪܐ، ܟܠ ܚܕ ܦܪܨܘܦܐ ܓܪܓ ܩܒܠ ܪܥܝܢܐ ܕܐܚܪܢܐ. ܐܢܐ ܚܫܒܢ ܗܘ ܡܢܕܝ ܝܥܢܝ ܩܢܘܢܐ ܝܠܗ. ܗܐ، ܩܕ ܡܢܬܐ ܓܪܓ ܩܒܠ ܪܥܝܢܐ ܕܐܚܪܢܐ. ܝܥܢܝ، ܩܐ ܒܘܬ ܗܕܟ ܣܢܝܩܬܐ ܝܠܗ ܕܩܒܠܝ. ܐܝܢܐ ܐܦ ܗܝ ܟܠܝܬܐ ܐܬܝܐ ܠܗ ܪܥܝܢܐ ܝܗܒܠܗ ܒܐܘܪܚܐ ܠܚܘܡܬܐ، ܝܥܢܝ ܠܐ ܐܬܚ نقد بناء. ܐܗܐ، ܠܐ ܐܬܢ ܐܢܐ ܗܪ ܬܠܚܢ. ܐܢܬ ܐܡܪ ܠܐ، ܐܬ ܫܘܡ ܠܐ ܝܘܬ ܣܬܘ ܒܝܬܐ، ܠܐ. ܡܠܦܢ ܐܝܟܐ ܝܠܗ ܓܠܛܐ؟ ܐܢ ܐܝܬܠܝ ܪܥܝܢܐ، ܐܢܐ ܐܝܬܠܝ ܚܕ ܪܥܝܢܐ ܗܕܟܐ ܗܕܟܐ. ܐܦ ܐܝ ܕܡܠܘܦܐ ܐܢܐ ܠܐ ܪܒܐ ܩܒܠܢܗ، ܝܥܢܝ ܝܠܗ ܐܢܫܐ ܐܝܬܠܗ ܪܥܝܢܐ ܘܫܒܘܩ ܕܪܫܝ ܡܚܕܕܐ ܕܡܛܝ ܚܕ ܕܘܟܬܐ، ܝܥܢܝ. ܘܗܕܟ ܗܘ ܚܕ ܡܢܕܝ ܒܣܝܡܐ ܡܪܐ ܛܝܡܐ. ܝܥܢܝ، ܘܐܢܐ ܗܘ ܡܢܕܝ ܚܙܢ ܐܝܬܘܬܐ ܕܝܝ ܝܠܗ ܐܠܨܝܬܐ، ܝܥܢܝ ܓܪܓ ܗܘܐ ܗܘ ܡܢܕܝ. ܟܡܠܚ ܠܗ ܗܡܙܡܬܢ ܐܝܢܐ ܫܡܥܚ ܚܕ ܫܥܪܐ ܡܢ ܡܫܘܚܬܐ، ܐܘܟܝ، ܡܘ ܒܐܡܪܬ ܠܢ؟ ܒܐܡܪܚ، ܡܚܫܘܚܐ ܝܘܢ ܡܫܘܚܬܐ ܕܕܝܘܐ. ܐܝܐ ܡܫܘܚܬܐ ܓܘ ܪܡܫܐ ܡܚܪܝܐ، ܐܝܓܗ ܕܝܙܚ ܗܘܐ ܡܪܐ ܡܫܘܚܝܬ̈ܐ ܘܡܢܕܝ ܕܝܠܗ ܚܡܘܐ، ܒܘܫ ܙܘܕܐ ܐܝܐ ܐܡܝܪܢ، ܘܚܙܝܢ ܐܢܫ̈ܐ ܒܘܫ ܝܠܗ ܫܒܝܗ، ܝܥܢܝ ܫܓܘܫܐ ܓܘ ܐܢܫ̈ܐ ܒܘܫ ܙܘܕܐ ܠܕܐܝܐ. ܫܡܐ ܕܝܘܐ. ܕܝܘܐ ܝܠܗ ܗܘ ܦܪܨܘܦܐ ܕܝܠܗ ܓܘܢ ܘܚܠܦ ܡܢܢ ܘܡܢ ܦܓܪܐ ܕܐܘܡܬܢ، ܐܝܢܐ ܠܐ ܚܕܝܐ ܒܝܗ. ܕܝܘܐ. ܡܢܝ ܡܙܝܕ، ܡܢܝ ܡܙܝܕ ܥܠ ܕܗܘ ܫܡܢ ܫܡܐ ܚܕܬܐ؟ ܡܢܝ ܬܠܚ ܡܕܝܢܝܘܬܢ ܘܒܢܐ ܡܬܐ؟ ܡܢܝ ܡܙܒܢ ܠܝܡܢ ܩܕ ܙܒܢ ܫܘܝܬܐ، ܩܕ ܡܫܚܢ ܗܘ ܦܓܪܐ ܙܢܝܐ ܘܡܝܬܐ؟ ܗܘ ܕܟܐ ܐܡܪ ܒܕܘܓܠܐ ܕܝܠܗ ܡܗܝܡܢܢܐ، ܘܐܓܐ ܕܦܘܠܝܛܝܩܝ ܕܝܠܗ ܫܡܐ ܐܢܐ. ܝܠܗ ܗܘ ܣܦܝܩܐ ܕܩܐ ܦܪܕܝܣܐ ܡܚܒܢܐ، ܘܕܒܢܐ ܓܘ ܚܠܡܢ̈ܐ ܩܨܪܐ ܫܡܝܢܐ. ܗܘ ܕܟܐ ܚܫܒ ܚܩܠܐ ܕܣܒܝ ܝܠܗ ܒܪܝܙܐ، ܣܝܦܐ ܕܡܘܬܢܐ ܓܘ ܠܒܐ ܕܥܦܪܐ ܚܪܝܙܐ، ܐܝܠܢ̈ܐ ܡܝܬ̈ܐ ܬܚܘܬ ܩܒܪܐ ܕܥܬܝܕ ܓܢܝܙܐ، ܘܩܠܐ ܕܕܝ ܡܛܪܐ ܚܕܝܪܐ ܝܠܗ ܠܩܠܐ ܫܢܝܙܐ. ܫܒܘܩ ܚܫܒ ܡܐ ܕܚܫܒ، ܫܒܘܩ ܚܫܒ ܡܐ ܕܚܫܒ، ܐܝܢܐ ܗܪ ܐܝܬ ܩܒܪܐ، ܩܕܝܫܐ ܐܝܟ ܣܒܝ ܘܓܡܘܠܐ ܐܝܟ ܚܡܪܐ، ܕܩܛܠ ܠܗ ܗܘ ܕܝܘܐ ܘܩܐ ܙܪܥܝ ܝܗܒܠ ܥܦܪܐ، ܕܛܡܪ ܠܗ ܕܝܘܐ ܘܩܐ ܠܒܝ ܝܗܒܠ ܣܒܪܐ. ܩܒܪܐ ܝܠܗ ܚܩܠܐ ܕܣܒܝ ܒܪܝܐ ܡܕܡܐ، ܩܪܝܪܐ ܐܝܟ ܗܟܪ̈ܐ ܘܠܝܬ ܓܘܗ ܚܡܐ، ܘܠܝܬ ܠܟܐܦܐ ܬܠܬܐ ܫܡܢ̈ܐ ܘܐܪܒܥܐ ܘܚܡܫܐ ܘ70، ܐܚܟܝ ܚܕ ܫܡܐ، ܫܡܐ ܕܡܪܝܐ ܐܫܘܪ ܒܒܐ ܘܐܬܪܐ ܕܝܡܐ. ܟܡܐ ܚܙܐ ܠܗ ܥܝܢܝ ܕܝܘܐ، ܟܡܐ ܚܙܐ ܠܗ ܥܝܢܝ ܕܝܘܐ ܘܐܦܛܪܬܐ ܘܩܛܠܐ، ܐܝܢܐ ܦܝܫܠܝ ܘܦܝܫܢܐ ܝܘܢ ܓܘ ܕܗܘ ܚܩܠܐ. ܚܠܡܝ ܕܫܬܐ ܕܢܝܢܘܐ ܘܐܝܬܘܬܝ ܓܘ ܢܠܐ، ܫܒܘܩ ܒܨܪܢ ܘܬܠܩܢ، ܫܒܘܩ ܡܪܘܚܝ ܘܐܘܡܬܝ ܐܟܠܐ. ܠܐ ܟܐܦܢ ܒܬܪ ܦܘܠܝܛܝܩܝ ܘܬܘܕܝܬܐ، ܒܬ ܡܙܒܢܢ ܠܒܘܫܝ ܓܘܠܝ، ܘܙܒܢܢ ܣܝܦܐ ܕܐܝܬܘܬܐ، ܛܡܝܫܐ ܓܘ ܒܕܝܘܬܐ ܕܝܘܠܦܢܐ ܘܣܦܪܘܬܐ. ܠܐ ܝܘܢ ܙܕܘܥܢܐ، ܠܐ، ܠܐ ܝܘܢ ܙܕܘܥܢܐ، ܗܕܟܐ ܐܡܝܪܗ ܬܫܥܝܬܐ. ܠܐ ܙܕܥܢ ܡܢ ܕܝܘܐ ܟܡܐ ܕܠܐ ܗܘܢ ܥܪܒܐ، ܟܡܐ ܕܪܝܡ ܒܟܐܦ، ܐܢ ܐܝܬ ܓܘ ܪܘܚܝ ܚܘܒܐ. ܒܬ ܚܢܩ ܓܘ ܕܡܝ ܟܡܐ ܕܐܝܬ ܠܝ، ܟܡܐ ܕܐܝܬ ܓܘܝ ܠܒܐ، ܟܕ ܕܐܒܐ ܥܪܩ، ܐܢ ܐܪܝܐ ܗܘܐ ܩܘܪܒܐ. ܫܒܘܩ ܝܠܦܚ ܡܢ ܬܫܥܝܬܐ ܟܘܡܬܐ ܕܕܐܒܐ ܕܪܫܐ. ܫܒܘܩ ܥܝܢܢ ܚܙܝܐ ܒܚܕ ܗܘܢܐ ܡܪܐ ܢܝܫܐ. ܠܐ ܝܠܗ ܢܘܟܪܝܐ ܡܢܢ ܗܘ ܕܐܒܐ ܒܝܫܐ، ܟܕ ܝܠܗ ܓܘܢ ܐܝܢܐ ܒܓܘܠܐ ܕܩܕܝܫܐ. ܘܬܘܬܝ. ܒܣܝܡܐ ܪܒܐ، ܒܣܡܐ ܓܢܘܟ. ܪܒܐ ܚܕܐ ܠܢ ܒܬܦܩܬܢ ܡܢܘܟ، ܐܝܢܐ ܗܘܠܗ ܡܚܙܘܝܐ ܩܐܠܢ ܐܪܟܢ ܩܕ ܥܕܢܐ ܦܪܩܐ ܝܠܗ، ܘܗܡܙܡܝܬܢ ܪܒܐ ܝܠܗ، ܡܠܘܐܐ ܕܝܢ ܪܒܐ ܝܠܗ، ܪܒܐ ܡܘܚܒ ܠܝ ܬܦܩܬܐ ܡܢܘܟ، ܩܪܝܢܘܟ ܒܘܫ ܪܒܐ. ܐܦ ܐܢܐ ܪܒܐ ܒܘܫ ܚܕܐ ܠܝ، ܗܘܝܬ ܒܣܝܡܬܐ ܪܒܐ ܘܗܘܝܐ ܐܬܝܪܝܬܐ ܪܒܐ ܒܣܝܡܬܐ. ܒܣܝܡܐ ܪܒܐ. ܡܢ ܩܕܡ ܕܦܪܩܚ ܠܗ ܐܗܐ ܬܦܩܬܐ، ܒܬ ܦܪܩܚ ܠܗ ܡܢ ܚܕ ܡܢ ܡܫܘܚܝܬ̈ܐ ܕܝܘܟ، ܒܗܘܐ ܚܘܬܡܐ ܕܗܡܙܡܬܐ ܐܚܪܝܬܐ ܒܗܘܝܐ، ܐܝܢܐ ܐܢܐ ܐܝܬ ܠܝ ܩܘܒܠ ܛܝܒܘܬܐ ܩܕܡܝܐ ܡܢܘܟ، ܕܩܒܠ ܠܘܟ ܟܝܬܢ ܓܗܐ ܐܚܪܬܐ. ܗܘܝܬ ܪܒܐ ܒܣܝܡܐ، ܒܚܝܠܐ ܕܐܠܗܐ ܗܪ ܒܗܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ ܡܚܕܕܐ. ܗܘܝܬ ܪܒܐ ܪܒܐ ܒܣܝܡܐ. ܪܒܐ ܒܣܝܡܬܐ ܐܦ ܐܢܬ. ܐܚܪܢܐ ܓܘ ܚܘܬܡܐ ܝܠܗ، ܘܐܢܐ ܚܫܒܢ ܓܘ ܚܘܬܡܐ ܓܪܓ ܝܗܒܚ ܣܒܪܐ. ܡܢ ܒܬܪ ܟܠ ܚܕ ܡܢܕܝ ܕܐܡܝܪܢ، ܡܢ ܗܕܟ ܒܐܡܪܢ ܡܫܘܚܬܐ ܕܣܒܪܐ. ܣܒܪܐ. ܚܠܡܝ ܝܗܘܐ ܕܚܙܢ ܠܕܝ ܐܬܝ ܪܦܪܘܦܐ، ܐܝܢܐ ܠܐ ܗܘܝܐ ܡܘܪܡܬܐ ܒܐܝܕܐ ܕܟܘܦܐ. ܕܦܝܫ ܠܗܝ ܡܗܝܪ̈ܐ ܘܟܫܝܪ̈ܐ ܒܕܘܓܠܐ ܘܡܢܚܘܦܐ، ܚܨܝܗܝ ܬܒܝܪܐ ܘܟܠ ܚܕ ܡܢܝܗܝ ܡܝܬܐ ܒܫܘܦܐ. ܓܝܒܝܗܝ ܡܠܝܐ ܘܣܒܝܥܐ، ܐܝܢܐ ܪܘܚܝܗܝ ܟܦܢܬܐ. ܨܠܝܒܝܗܝ ܪܡܐ ܘܬܠܝܐ، ܐܝܢܐ ܪܘܚܝܗܝ ܣܦܝܩܬܐ. ܡܪ̈ܐ ܫܘܠܛܢܐ، ܐܝܢܐ ܒܪܘܚܝܗܝ ܠܝܬ ܐܘܡܬܐ. ܐܝܟ ܕܗܘ ܥܦܪܐ ܕܐܫܘܪ ܪܘܚܝܗܝ ܝܠܗ ܒܪܙܬܐ. ܐܢܝ ܦܪ̈ܨܘܦܐ ܦܝܫ ܠܗܝ ܓܢܒܪ̈ܐ ܕܕܘܓܠܐ، ܣܪܝܒܐ ܠܒܢܘܢ̈ܐ ܕܐܘܡܬܐ ܕܩܬܝܗܝ ܡܘܣܩ ܠܗ. ܐܝܟ ܦܐܪ̈ܐ ܚܡܝܩ̈ܐ ܘܬܠܝܩ̈ܐ ܪܚܩܐ ܡܢ ܚܩܠܐ، ܚܩܠܐ ܕܒܢܝ̈ ܫܘܪܐ ܕܝܠܗ ܒܬܫܥܝܬܐ ܡܣܘܩܠܐ. ܪܒܐ ܡܢ ܣܒܪ̈ܐ ܡܝܬ ܠܗܝ، ܪܒܐ ܡܢ ܣܒܪ̈ܐ ܡܝܬ ܠܗܝ ܘܦܝܫ ܠܗ ܚܕ ܣܒܪܐ، ܕܡܩܝܡ ܫܠܕܐ ܕܐܠܗܬܐ ܡܢ ܥܘܡܩܐ ܕܩܒܪܐ، ܘܒܟܐ ܒܕܟܝܘܬܐ ܨܦܝܬܐ ܐܝܟ ܙܥܘܪܐ ܫܒܪܐ، ܘܫܩܠ ܫܘܦܐ ܕܐܠܗܬܐ ܘܕܡܟ ܬܚܘܬ ܥܦܪܐ. ܗܘ ܣܒܪܐ ܒܙܪܩ، ܗܘ ܣܒܪܐ ܒܙܪܩ ܘܡܫܚܕ ܓܘ ܡܠܐܐ ܕܙܒܢܐ، ܗܘܢܐ ܕܡܝܐ ܠܓܝܣܐ ܘܐܘܪܢܝܐ ܐܝܟ ܙܝܢܐ، ܦܪܣ ܚܐܪܘܬܐ ܡܙܝܓܬܐ ܒܫܝܢܐ، ܩܐ ܚܪܪܬܐ ܕܒܢܝ̈ ܫܘܪܐ ܡܢ ܚܦܩܐ ܕܐܚܪܢܐ. ܗܝܡܢܘܬܐ ܒܚܕ ܐܫܘܪ ܝܚܝܕܝܐ، ܘܚܝܠܗ ܢܨܝܒܐ ܒܝܕ ܚܕ ܐܟܪܐ ܩܘܪܝܝܐ، ܘܒܢܝܢܐ ܕܠܒܗ ܓܘ ܚܕ ܫܘܪܐ ܠܚܘܕܝܐ، ܫܘܪܐ ܕܐܢ ܒܢܝ̈ ܫܘܪܐ ܩܕܝܫܐ ܢܝܢܘܝܐ. ܣܒܪܐ ܡܢܝ ܝܠܗ؟ ܣܒܪܐ ܡܢܝ ܝܠܗ؟ ܟܠ ܚܕ ܗܘܐ ܠܗ ܒܩܪܢܐ. ܣܒܪܐ ܝܠܗ ܐܢܐ ܘܐܢܬ، ܡܚܘܪܐ ܣܢܕܢܐ، ܝܠܗ ܡܚܘܪܐ ܥܡ ܓܒܝܐ ܗܘܢܢܐ، ܬܠܝܐ ܨܠܝܒܐ ܕܩܝܣܐ، ܠܐ ܨܠܝܒܐ ܕܗܘܢܐ. ܣܒܪܐ ܝܠܗ ܟܠܢ ܝܐ ܐܚܘܢܘ̈ܬܝ ܒܐܘܡܬܐ، ܦܪܦܘܠܐ ܝܘܢ ܕܪܥܫܝܬܘܢ ܡܝܩܪܬܐ ܫܢܬܐ، ܘܐܣܪܝܬܘܢ ܒܗܘ ܐܬܪܐ ܐܝܟ ܫܒܪܐ ܘܕܪܓܘܫܬܐ، ܟܕ ܐܘܡܬܐ ܝܠܗ ܒܦܘܠܚܢܐ، ܠܐ ܒܨܠܡܢܬܐ. ܐܘܡܬܐ ܝܠܗ ܒܦܘܠܚܢܐ، ܠܐ ܒܨܠܡܢܬܐ. ܣܒܪܐ ܐܘܡܬܐ ܒܬ ܩܝܡܐ ܘܠܐ ܡܝܬܐ. ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ. ܚܙܝܢ̈ܢ ܚܒܝܒ̈ܐ، ܐܝܬܠܢ ܩܘܒܠ ܛܝܒܘܬܐ ܓܘܪܬܐ ܡܢܘܟܘܢ ܕܗܘܐ ܠܘܟܘܢ ܥܡܢ ܐܗܐ ܚܠܩܬܐ ܘܡܘܫܡܥ ܠܘܟܘܢ ܚܒܪ̈ܢܐ ܕܡܝܩܪܐ ܝܘܣܦ ܥܒܕܝܫܘܥ. ܐܝܬܠܢ ܐܝܩܪܐ ܒܝܗ ܪܒܐ ܕܩܒܠ ܠܗ ܠܟܝܬܢ، ܘܗܪ ܗܕܟ ܐܝܬܠܢ ܩܘܒܠ ܛܝܒܘܬܐ ܓܘܪܬܐ ܡܢ ܐܘܢܐ ܕܡܡܘܙܝܢ ܕܝܗܘܐ ܐܚܢܢ ܗܕܝܐ ܝܬܝܒܐ ܓܘܗ، ܘܣܝܪܘܬܐ ܕاستوديو لاماسو ܕܡܝܩܪܐ، ܒܡܕܒܪܢܘܬܐ ܕܡܝܩܪܐ ܐܪܟܢ ܩܨܪܢܝ، ܘܗܝܪܗ ܩܠܐ ܕܝܗ ܪܡܙ ܦܪܝܕ. ܗܘܝ ܪܒܐ ܒܣܝܡ̈ܐ. ܩܡ ܫܦܪܢܬܝ ܚܒܪܬܝ ܘܡܘܚܒܬܝ ܕܠܣܝ ܕܐܘܕ، ܗܘܝܐ ܪܒܐ ܒܣܝܡܬܐ. ܘܡܢ ܐܡܪܝܟܐ ܗܘܝ ܒܣܝܡܐ ܪܒܐ ܙܝܐ ܘܣܬܝܦ ܩܐ ܗܝܪܬܐ ܩܐܠܢ ܩܕ ܥܒܕܚ ܐܗܐ ܚܠܩܬܐ. ܐܝܬܠܢ ܩܘܒܠ ܛܝܒܘܬܐ ܓܘܪܬܐ ܡܢܘܟܘܢ ܡܘܚܒ̈ܝ، ܗܠ ܬܦܩܚ ܓܘ ܬܦܩܝܬ̈ܐ ܐܚܪ̈ܢܐ ܘܚܠܩܝܬ̈ܐ ܐܚܪ̈ܢܐ ܘܐܪ̈ܚܐ ܚܕܬ̈ܐ. ܩܒܠܘܢ ܡܢܝ ܐܢܐ ܚܬܘܟܘܢ ܕܘܡܪܐ ܝܘܐܝܠ، ܟܠ ܚܘܒܐ ܘܐܝܩܪܐ ܘܫܡܫܢ.